A mai ya thao ma ba lo pia. A nai a na nai ta thai ta ka la la mai. A long a kle a long a da la mai. Ong tai ong ka lau sa ma la mai. Cha tang mai yu no a mai ya thao ma ba lo pia. A nai a na nai ta thai ta ka la. Pa phlou nai ta thai ning thung nui ya. Ning thung nui ya ye chi la nai. Ko sa nai ta thai 1373 nai. La ta long thai 70000 la na. A kha nui nya di ble thong phan. A long kle a long da la pa phlou thi khong pai chung dou. Khong thai la kho la pha. Ta ko ta wong. Phia pha du. A due. Ong tai pa to long. La tho ta phiong long yo. Ong tai ong ka lau sa ma. Ma bo ka mu na tho ta phiong a ka cha. Thei tha la mu pha phi phu sa la te me ko wa di a gong. Yue chu ma bo yao yong phi we da gong. Mong ne yong, nang di ya, di a ma, nang mung tong yu. Ga phi pai, di a phu mung ma wen shui, di a wa, pha mi tao, di phu de li, ko ga di a sa bo, di thi tu kham lau de, lau khlai ya. Ong ta wo long ka mung na tho ta phiong, la na mung da yo. Tong kha la deu tha ong. Tu mi da ya ma to ya phia. Mong ne chai san da wra. Mo ong ta wo lo pia, tho phan ta, tho a mai no do. Mu pha khau ta ba ti ya. E lu no du sha, la lu ba nu ya. Mu pha khau ta ba ti ya. E lu no du sha, la lu ba nu ya. Tho a mai de le. E lu no. La lu ba nu ya. Mu pha khau ta no ha ba ti ya we. Ha ti ya ti gong da e ba lu we. E lu la ga ga no du sha. Thong tho si kla bo yo du sha. E la lu ba chai bo du nu ya. Ma da ba je le. Cha nu ya. Cha nu ya, cha tha ngung, cha lu kong. Nu ya. Na ti cha khlai de tong kha tha ong cha khlai ba dong a de ya ne. Ba dong lo. Ong ki ya ba dong ya. E mo ya to. Tho la phlong yo. Ka da la ong ta wo dai wa a ma ya la chong. Ma yao yong ti kli pu so ka lu ba ta. A nang do a nang da ye mai khu chung. Chu pha yao la mong ne chai. Di la wai ku wa di. Khau chai tho thong ta no la khi. Khau mu khau pha no la ko ni. Khau sa la tha ma ba pa la wi. Cha shong lao shu mao ko ma ni. Khau chai tho thong ta no la khi. Khau mu khau pha no la ko ni. Khau sa la tha ma ba pa la wi. Cha shong lao shu mao ko ma ni. Ma mai la pa yong kho. No mlai si, no piu si, na ti ba la sai. Phaya kong do ao me myo. Pu zo wa i phaya. Pu zo tu we bau kan chue. A pe tu ma la. ဘုရားဂုဏ်တော်အောက်မေ့မျှော်။ ပူဇော်ပါ၏ ဘုရား။ ပူဇော်သူဝဲ ပုဂံကျွဲ အပါယ်သို့မလား။ ရောက် ခုံ အောင် ကျိုက် ပူဇော်ပါ ကျိုက် တေ လ ဖာ။ နီ ခုံ နီ တာ ပတိ လဲ ကျိုက် ဘို့ ဘုံ ကောင်း ဖော့ ဖာ အပါယ် လီ ဖာ နော် ပထိုင် ကဒါ ပါ နော် ဘလောင် အေး လဝေ ဒါ။ ဘုံ မြင့် ကံ မြင့်၊ ဘုံ ပွင့် ကံ ပွင့်၊ ဘုံ တင့်တယ် ကံ တင့်တယ်။ ချလဲ ဖုံ သီး ယို မ့ၢ် ဟး ချ ဘုံ လီ ဟး ချ ဘုံ လီ အောင် ကျိုက် ဘို့ ဖော့ လောင်း ဖာ လောင်း မဲ လောင်း သိပ် လောင်း ဒု လျှာ ထောင်း ကဲ လော။ တရားဂုဏ်တော်အောက်မေ့မျှော်။ ပူဇော်ပါ၏ ဘုရား။ ပူဇော်သူဝဲ ပညာကျွဲ အပါယ်သို့မလား။ တရားဂုဏ်တော်အောက်မေ့မျှော်။ ပူဇော်ပါ၏ ဘုရား။ ပူဇော်သူဝဲ ပညာကျွဲ အပါယ်သို့မလား။ ပူဇော် ထော် နော် နီ အကျိုး နော် လဲ ကျိုက် ဘို့ ပုည ဒု တည် ထိုင် ပါ အပါယ် အေး။ ပူဇော် ထော် နော် နီ အကျိုး နော် လဲ ပုည ဒု တည် ထိုင် ပါ အပါယ် အေး။ သံဃာဂုဏ်တော်အောက်မေ့မျှော်။ ပူဇော်ပါ၏ ဘုရား။ ပူဇော်သူဝဲ ဥစ္စာကျွဲ အပါယ်သို့မလား။ သံဃာဂုဏ်တော်အောက်မေ့မျှော်။ ပူဇော်ပါ၏ ဘုရား။ ပူဇော်သူဝဲ ဥစ္စာကျွဲ အပါယ်သို့မလား။ ရောက် ခုံ လောင်း သောင်း ခမ်လုတ် အခုံ အတာ နော် နီ အကျိုး နော် လဲ ကျိုက် ဘို့ ပစ္စည်း ချ ဖိုက် ချ မာ ဒု လျှာ တည် တည် ထိုင် ပါ အပါယ် အေး။ နား သီး လောယ။ မိဘဂုဏ်တော်အောက်မေ့မျှော်။ ပူဇော်ပါ၏ ဘုရား။ ပူဇော်သူဝဲ ချစ်သူကျွဲ အပါယ်သို့မလား။ မိဘဂုဏ်တော်အောက်မေ့မျှော်။ ပူဇော်ပါ၏ ဘုရား။ ပူဇော်သူဝဲ ချစ်သူကျွဲ အပါယ်သို့မလား။ ရောက် ယင်း ပူဇော်ပါ တည် မူဖာ ခုံတာ တေ လ ဖာ။ နီ ခုံ နီ တာ အော နော် လဲ ကျိုက် ဘို့ လောင် အဲ အော တည် တည် အကချာ ထိုင် ပါ အပါယ် အေး။ ချ လောင် အဲ အော တည် တည် အကချာ ထိုင် ပါ အပါယ် အေး။ နား သီး လောနော်။ ဆရာဂုဏ်တော်အောက်မေ့မျှော်။ ပူဇော်ပါ၏ ဘုရား။ ပူဇော်သူဝဲ ကုတ်ပျီးကျွဲ အပါယ်သို့မလား။ ဆရာဂုဏ်တော်အောက်မေ့မျှော်။ ပူဇော်ပါ၏ ဘုရား။ ပူဇော်သူဝဲ ကုတ်ပျီးကျွဲ အပါယ်သို့မလား။ ဆလသမႃး အခုံတာ ရောက် ယင်း ပူဇော် အခမ်လုတ် တေ လ ဖာ နော် ကျိုက် ဘို့ တကာမုၢ် တကာခွႃႉ တေ သီး ဘၣ် ဆၣ် ဒ့ၣ် အခုံ အတာ မိတ် ဖျော သော ဖျာ နီ ဘၣ် တည် ကိၣ် အပါယ် လီ ဖာ နော် ထိုင် ကဒါ ပါ နော် ဘလောင် အေး။ အနန္တဂုဏ်တော်အောက်မေ့မျှော်။ ပူဇော်အကျိုးများ။ အနန္တဂုဏ်တော်အောက်မေ့မျှော်။ ပူဇော်အကျိုးများ။ မၤ ပထဝဲ နၢၣ် ချ ဘၣ် ကျိုက် ဒ့ၣ် ဖျုး လဝဲ ဆိဖါ ပျောက် ကွာ် ဒ့ၣ်။ ခုတ်ႉၸႂ်တေႃႇသဝ်းသႃႇၼေႃးလၶီ၊ ခုတ်ႉမူၶုတ်ႉဖႃၼေႃးလၵူၼ်ႇၼီႇ၊ ခုတ်ႉသလႃႇသမႃးပႃႇပႃႇလႄႈဝီ ၶျႃႉသျၢင်ႇလဝ်ႈသုမဝ်ႇၵူႈမိုဝ်ႉၼီႇ၊ ၶျႃႉသျၢင်ႇပႄႇမႃးလဝ်ႈ ၶျႃႉမဝ်ႇပႄႇမႃးထုင်ႇ ဢၼၼ်ႇတေႃးဢၼၼ်ႇတႃႇယႄႇမႆႈလူင် ပႃႇသျွင်းၵႄႇလႃႇၵူႈပျေႃႇလေႃး။ ပႃႇလွင်ႈတၢင်းထီးတၢင်းပျေႃႇ တႄႉၵူၼ်း ဢေႃးၶွင်ၼႆႉတႃႇၵူႈဝႃႈတေႇ ဢေႃးၶူဝ်ၼႆႉတႃႇၵူႈဝႃႈတေႇ။ ဢေႃးဢေးၶွင်ၶွင် ဢေႃးဢေးၶူဝ်ၶူဝ် ၼိင်ႈၵႃႈၼိင်ႈပျႃႇလွင်ႈၶျႆးမိတ်ႉသႃႇ ၵွင်ႈထႅၵ်ႈၵႃႈယႃႇၶလူႇလွင်ႈသႃႇဢေးၵူၼ်း မၶျွၼ်ႉၼႃးသုင်ၼႃႇဝေႇတႃႇ ထေႃးသီႇလေႃး။ မၵၼ်ႉပႃး မၶျွၼ်ႉၼႃးပႃး လၵႃးတႃးယူႇ ထေႃးဢမိၢ်ၼေႃး။ ထေႃးဢမိၢ်ပႆႇတီႈလႄႈ မူတ်းဖႃးၵုတ်ႉတႃႇ ပႃႇသီႇယႃႇ ဢေးလူႇၼေႃး တူႇသျႃႇ လလူႇပႃးၼေႃး ၼုၺ်ႇယႃႇ။ ဢမိၢ်ယွင်ႈထေႃး ဢမိၢ်လႃႇထေႃးဝႃႈ ဢၶေႃႈပယေႃႉၽြေႃး ဢၼ်တူဝ်ယၢဝ်းၼႄႇ ပေဢၶေႃႈပယေႃႉမၽြေႃးတူဝ် ၽြေႃးဢမိၢ်ထေႃးလေႃး။ တၵႃႇမုၼ်းတၵႃႇခွႃႉသီႇယေႇ ထၢင်ႇတုတ်ႉလဝ်ႈၽၢၼ်ႇ ၵႄႈတုတ်ႉလဝ်ႈၽူးသီႇယူႇ တုတ်ႉလဝ်ႈသီႇယူႇ လႄႇမႃး တုတ်ႉလဝ်ႈယူႇ ဢႃႇယႃႇ လႄႇယႃႇ တုတ်ႉလဝ်ႈၽူးသီႇယူႇ ဢႃႇမႃး တုတ်ႉလဝ်ႈၽူးယူႇ ဢႃႇသျႃႇ ဢလႄႇလႄႇၵျႃႇ ဢႃႇဢႃႇၵျႃႇၼေႃး ပမႃးတႃးၶုင်ႇသႃႇသီႇယူႇ မၶျႃႇလယေႃႉပႃး ဢႃႇတီႈလေႃးၼေႃး ဢလႄႇလႄႇၵျႃႇ ဢႃႇဢႃႇၵျႃႇၼေႃး ပမႃးတႃးၶုင်ႇလူသႃႇသီႇယူႇ မၶျႃႇလယေႃႉပႃး။ ထွင်ႇၶျႃႇလယေႃႉပႃးၵျႃႇၼေႃး ပတႃးၶုင်ႇတူၼ်ႈၼူသႃႇယူႇ ဢတူင်ႇဢၽိုၵ်ႉ ဢေႃႈဝေႇတႃႇ ႁူၽိုၵ်ႉၼေႃးလေႃး။ လူတိုင်းနဲ့ အသိုင်းအဝိုင်း ခြောက် မျိုး ပတႃးၶုင်ႇတူၼ်ႈၼူသႃႇယူႇ တႃးၶုင်ႇတူၼ်ႈၼူသႃႇသီႇ ဢတူင်ႇဢၽိုၵ်ႉ ဢေႃႈႁူၽိုၵ်ႉလႄႈ ႁူၽိုၵ်ႉ ၼႃႇတီႈတယႃႇ လႄႈတယႃႇ မလေႃးပျႃႇ လႄႈတယႃႇ မလေႃးပျႃႇ တႃးၶုင်ႇတူၼ်ႈၼူသႃႇ ဢမေႇယႃႇ လၽိုၵ်ႉလတူင်ႇၼေႃး မလေႃးလေႃး မူၽႃႇတေႇၽူး ၽူးတေႇမူၽႃႇ တႃးၶုင်ႇတူၼ်ႈၼူသႃႇသီႇ ပေၼေႃးလမႆႈ ဢမေႇယႃႇ ထဝ်ႈလတူင်ႇ မူၽႃႇတေႇၽူး ၽူးတေႇမူၽႃႇ ၼေႃးတူဝ်ယၢဝ်းၼႄႇ ဢၼ်ၼေႃးမႃးသႃႇပေ မုင်ႇထဝ်ႈလၽႃႇတူဝ် ဢေႇမွဲ လီတိုဝ်ႉလီတလၢင်ႉ မဝ်ၶူးၵွင်ၶူးသီႇ ၼႆႉတူင်ႇၽႃႇဢွင်ႇၸႂ်ပႃးတူဝ် ပေမုင်ႇထဝ်ႈၵေႃႈ ၸႂ်ႈမူၽႃႇယူႇ ပႃးဢွင်ႇၵီႈဝေႇတေႇ ဢေႇမွဲ တိုဝ်ႉသီႇလႄႈ မုင်ႇထဝ်ႈၵေႃႈလၽႃႇ ၼႃႇတီႈလေႃးယႃႇ လတူင်ႇ ဢေႇဝံႇတေႃႇ တႃးၶုင်ႇတူၼ်ႈၼူသႃႇ ပေႃးလႄႈၸႂ်ပႃးတူဝ် ၶျႃႇလႃႉတေႇတဝႃႉ တဝႃႉတေႇၶျႃႇလႃႉ တႃးၶုင်ႇတူၼ်ႈၼူလူသႃႇ ပီႈတူဝ်ၼေႃးလမႆႈ ၵႄႈတႃးၶုင်ႇတူၼ်ႈၼူသႃႇ ဢမိၢ် ပႃးတူင်ႇဝႆႉ ၽူးတေႇမူၽႃႇ မူၽႃႇတေႇၽူးၼေႃး လတူင်ႇ လမႆႈ ၶျႃႇလႃႉတေႇတဝႃႉ တဝႃႉၼေႃး ဢၽျႄႇယၢဝ်းၼႄႇ ၵၼေႃႈၵၼေႃႈပႃးၵႄႈဢၽျႄႇ ၵၼေႃႈၵၼေႃႈပႃးၵႄႈ ၶျႃႇလႃႉ ၶျႃႇလႃႉတေႇတဝႃႉ တဝႃႉတေႇၶျႃႇလႃႉၼေႃး လမႆႈ ႁူၺ်ႇတူင်ႇယၢဝ်းလႄႈ မႃႉတေႇဝႃႉ ဝႃႉတေႇမႃႉ တႃးၶုင်ႇတူၼ်ႈၼူလူသႃႇၼေႃး လမႆႈ ႁူၺ်ႇမႃးယၢဝ်းလႄႈ ထီႇတူဝ်လၵႃႇတေႇလၵႃႇ တႃးၶုင်ႇတူၼ်ႈၼူသႃႇၼေႃး လမႆႈ ၵႄႈမူၵႄႈၽႃႇမူၺ်ႉ ၵႄႈတဝႃႉ ၵႄႈၶျႃႇလႃႉမူၺ်ႉ ၵႄႈမႃႉ ၵႄႈဝႃႉမူၺ်ႉ ၵႄႈထီႇတူဝ် လၵႃႇလၵႃႇ ၶျႃႇထီႇတူဝ်သီႇယူႇ ၸႂ်ပႃးတူဝ် ဢေႃႈဢွင်ႇဝႃႈမေႃႈမေႃႈ ဢေႃႈသျွင်းသျွင်းမေႃႈမေႃႈ ၶူႇမေႃႈမေႃႈ ၶျိၼ်ႈမေႃႈမေႃႈ ၵႄႈထီႇၵႄႈတူဝ် မႃးပူႇလူသႃႇ ထပႃႇတူႇလူသႃႇ ထပႃႇပူႇလူသႃႇၼေႃး ထီႇတူဝ် ၼေႃးတူဝ်မႃးယႃႇ တႃးၶုင်ႇတူၼ်ႈၼူသႃႇ ထီႇတူဝ်ၼေႃး လမႆႈ ႁူၺ်ႇမႃးယၢဝ်းလႄႈ တႃးၶုင်ႇတူၼ်ႈၼူလူသႃႇ သွင်ၶႃႉတေႇတၵႃႇ တၵႃႇတေႇသွင်ၶႃႉၼေႃး လမႆႈ ခွဲ မယဝ်လဲ။ ယဲ မယဝ်။ ဝသလ မဟော ဒါခွန်သွန်နိုလိုသ သဲထိဒေ ကလုတ်ချာ ကလုတ်ချာဒေ သဲထိနော် လမႂ်။ အလုပ်သမားနဲ့ အလုပ်ရှင် သဲထိဒေ ကလုတ်ဖူးချာ ကလုတ်ဖူးချာဒေ သဲထိနော် လမႂ်။ ကဲ အဲမွဲအသိ ပဒါခွန်သွန်နိုသယို နအ့သွန်ဖာ အဒုံးအဖုနော် ကျပဒု အောခွေဒုံးခွေဖုလဲ ဟူဒုံးဟူဖု လၢခဲခွန် ဟဒါခွန်သွန်နိုသသီရယၤ သီလေ ဟဒါခွန်သွန်နိုသ ကဲဟူဒုံးဟူဖုဖၢနော် လမႂ်ယၤ လမႂ် လဒုံးဝၤ လဒုံး ပမဒါကုတ်ဒါကုတ်သလီၤ လိဟော။ ကဲ အဲမွဲအသိ လၢနမုဒါယို ယဲ ဒါခွန်သွန်နိုသဒေ နသီ ယဲနော် သောင်ခါ နသီနော် တကါ နသီယဟော။ အဲမွဲအသိ ကဲ ပဒါခွန်သွန်နိုသ ဟူဒုံးဟူဖာအကျါဖၢနော်ဒီး မလောပျၢ်ထီဖၢသနော် ကျပဒု မူဖာဒေဖူ ဖူဒေမူဖာ လၢအလကၠီနော် အီကံထီဝါ မလောနော် မူဖာဒေဖူ ဖူဒေမူဖာ နသိယၤန့ၣ် ထီသိ ဒုးလီဖၢ ဒုးလီဖူ ဖျိမူဖျိဖာအီ အီစံယၤ အီ ဘၣ်အီဒေမူ ဘၣ်အီဒေဖာ ကိးဂၤဒဲးလီၤ နသိယၤန့ၣ်။ အဲမွဲအသိ တဂၤမုၣ်တဂၤခွါသဲသံ ဘၣ်ဆၣ်ဒေမူ ဘၣ်ဆၣ်ဒေဖာ လၢဖူဖီၣ်ခူ ယူၤဒူအဝ့ၢ်အဖူနော် ကျပဒု တဂၤမုၣ်တဂၤခွါ အခအိၣ်တၢ်အီထဘၣ်လဲၣ် မဘၣ်သံယၢ် သံယၢ်အ့ၣ်ဂိၣ် ဘၣ်လိာ် အမ့ၢ်ယၢ်ထီနော် ဘၣ်သံယၢ် ဘၣ်နါသံ ဘၣ်ကျၢၤချီၣ် ဘၣ်သံယၢ် သံယၢ် နါသံ ကျၢၤချီၣ် အ့ၣ်ဂိၣ် ဘၣ်လိာ် ဘၣ်မၤဒ်လဲၣ် ဘၣ်လိာ်ကဒါထဲ လၢဒၣ် အဲမွဲအသိ ပဒါခွန်သွန်နိုသ ဟူဖုဟူဒုံးယိာ် လၤခီၣ်လၤဖး နၢၤဖီၣ်ခူယဲၢ် ယဲၢ်ဖီၣ်ခူနၢၤ အတၢ်နော်အီကိးဂၤဒဲးလီၤ အတၢ်အီကိးဂၤဒဲးလီၤ မူသံကီးဒီး လၢဖူဖီၣ်ခူ အတၢ်အီ ဖူသံကီးဒီး လၢမူဖီၣ်ခူ အတၢ်အီ နသံလီၤနီၤ ဆလၣ်အတဝၣ်ဖီၣ်ခူ ဆလၣ်အတၢ် တဝၣ်အဆလၣ်ဖီၣ်ခူ အတၢ် မၢ်အဝၤဖီၣ်ခူ အဝၤမၢ်ဖီၣ်ခူ ထံသိလဂၤဒ်လဂၤဖီၣ်ခူ သီခါတကးဖီၣ်ခူ တကးသီခါဖီၣ်ခူ လဂၤလဂၤ ဘၣ်အီလံအတၢ်ထမၤလီၤ အ့ၣ်အီဒ်အတၢ် အတၢ်နီၣ်အ့ၣ်ထီဘၣ် ကၠဲဝဲဒု လုၢ်ကၢ်ယိာ်ဃံလၤတဲလီၤ နသ့နသံလီၤဧါ လဂၤလဂၤဘၣ်အီဒ်အတၢ် အတၢ်အတၢ်အ့ၣ်ထီဘၣ်နီၣ် ကၠဲဝဲဒု လုၢ်ကၢ်ယိာ်ဃံလၤယၤ လုၢ်ကၢ်ယိာ်ဃံလၤယၤ လုၢ်ကၢ်ယိာ်မၤယၤ လဂၤလဂၤ နအတၢ်လီဖျါ ယအတၢ်လီဖျါ နတၢ်ဝူက့ ယတၢ်ဝူက့ယၤ အ့ၣ်လီဖျါလၤခီၣ်လၤဖးနီၣ်န့ၣ် လုၢ်ကၢ်ယိာ်နီၣ် ကဃံလၤအီလၢအ့ၣ် ကဃံလၤလီသးခွါလီၤယၤ နသံလီၤယၤ ထီသိတဂၤမုၣ်တဂၤခွါသဲသံယဲ ပူသးဒူအီၤ သံယၣ်ဆၢနီၣ်မၢ် ကလေးမမဲ ကလေးသူငယ် လူမမဲ နို့နဲ့လပေတောင် ဆလေးဖုသးသံယိာ်န့ၣ် ပံ ဘၣ် ဖုသး နါဆၢလၢသံဝါဒၣ်ဘၣ်နီၣ် မ့ၢ်ဖုသး နီၣ်သိယၤန့ၣ် နါဆၢသံယၤဝါ သံမၢ် အီသံယဲ မအီသံယဲ မကိၣ်သံယဲ မဆံၣ်ထီသံယဲ မဆၢနီၣ်မၢ်မၤသံယဲ မူဖးသဲးဘၣ်မၤလူလီၤ ဘၣ်ထဲးသဲးဂၤသးဝံၤလီၤ လၢအခီထဲအိၣ် ကၠဲဝဲဒု ရှီအံၤခၢၣ် နီၣ်သိယၤန့ၣ် ရှီအံၤသံယၤဘ့ၣ် ရှီမသံသိး ရှီနီၣ်ဆံၣ်ထီလူယၤန့ၣ် ဟးဖျိးကိးထီအီၣ်ကိးဝဲနီၣ် ရှီနီၣ်ဆံၣ်ထီလူ ရှီအံၤခၢၣ် ဖျိးထီအီၣ်သဲးနီၣ် မ့ၢ်နသံကိးလၢနီၣ် ယလီၤဘၣ် မ့ၢ်ယၤန့ၣ် ဆံၣ်ထီလူ ဆံၣ်ထီလူ အ့ၣ်မ့ၢ်ယၤသံ ချဲၣ်လူ ချဲၣ်လူ အီလူ ကိၣ်လူ သိၣ်လူ မူဖးဘၣ်မၤလူကိးမၢ် ဟးသံဟးဝဲအီၣ်မၢ်မၢ်ယၤ ဟးမၤလူခါနီၣ် ကၠဲဝဲဒု လဝီသံယဲ နံၤဝီ နံၤဝီသံယဲ သၢဝီ လံဝီ ယဲၢ်ဝီ ယၤယၤ သံယီစံလီၤ နီၣ်သိမ့ၢ်ယၤန့ၣ် နသျောလဖန် နသျောခန်ဢေ နံဖန် သၢဖန် ယႃႇယႃႇခၢၼ်လေႃႈ။ ကဲ ဢေ မွဲယၢင်သူ မူဖါသဲ ဘႃမႃလု ကလေးသူငယ်လူမမယ် နှုတ်နဲ့လာဘ်တောင်း ဘောင်ကြောင်းတိုက်လို့ ဘိုးဘွား မိဘဆရာက ဆုံးမအုပ်ထိန်းကြောင်း အဖိုးအဖွားရေ ဘႃဢွင်ႇသူဢွင်ႇချၢၼ်ႇ ဘႃထိန်းသိမ်းဂႃႇသႃႇ မူဖါ ဘႃဢွင်ႇသူဢွင်ႇချၢၼ်ႇ ဘႃပဂုံၸ်ၶႅင်ႇ ဆလါ ဘႄႇမဒူသျႃႇ တဝႃႉ ဘႄႇမဒူသျႃႇသူ ဘႃထိန်းသိမ်းဂႃႇသႃႇ ဘႃဢွင်ႇသူၶႅင်ႇ ဘႃထိန်းဘူႇထိန်းၶႅင်ႇ ၼေႃႈ တူဝ်ယႃႇၼႄႇ ဢေ ထိန်းဘူႇထိန်းၶႅင်ႇ ဒေႇမူ ဒေႇဖါ ဒေႇဖု ဒေႇဝဲႇ ဒေႇဖု ဒေႇဖု ဒေႇဆလါသဲ ၼေႃႈ ၸႂ်ႈပတူ ဖုသႃႇဒူဝႃႈလၵႃႇယူႇ လူၺ်ႈတႃႉ တသတသ ကြီးပွားရာ ဒူသျႃႇ လၶျွင်းလၶျွင်း ဒူသျႃႇ လထေႃလထေႃ ဒူသျႃႇ လမႆလမႆ ဘဝသူဖို့ကောင်း အဝေႇအၸႃႇၼေႃႈ ဒူသျႃႇ ခွႆႈလဝ်ႈၶျႃႇ ထိန်းသိမ်းဂႃႇသႃႇ ဢေၵီႇၼေႃႈ ဒူသျႃႇမႃးလေႃႈ ထိန်းသိမ်းဂႃႇသႃႇ ဢေလၵီႇယႃႇ ၸႂ်ႈပတူ လွင်ႈပျႃးသႃႇလဝ်ႈၶျႃႇ လုဒေႇ ၸထိန်းၸၶျႃႇယီႇ ၼေႃႈ တူဝ်မယႃႇၼႄႇ ဢေ မွဲယၢင်သူ တၵႃႇမုၼ်တၵႃႇခွႃႉသဲသီႇယေႇ နသီႇသဲ ၶႂ်ႈသဲ ကဲဝႃႈ ဖျိုၵ်ႈၽူႈယဝ်ႉ ကဲဝႃႈယႃႇ ႁမူဢေႃႈဝႃႈဢေႃႈယႃႇ ႁဖႃဢေႃႈဝႃႈဢေႃႈယႃႇ ႁၽိႁၽုဢေႃႈဝႃႈဢေႃႈယႃႇ ဢေ မွဲယၢင်သူ ႁကဲဝႃႈ ဖျိုၵ်ႈၽူႈယဝ်ႉ ၼေႃႈ တူဝ်မယႃႇၼႄႇ ႁကဲဖျိုၵ်ႈၽူႈၶႃႈ တၵႃႇမုၼ်တၵႃႇခွႃႉသဲသီႇယေႇ မူၼေႃႈ လၽူႈလူင် ၶျဢဲဒူတပဝ်ႇလႄႈ ၸႂ်ႈပတူ ၶျဢဲဒူတပဝ်ႇလႄႈ ၸႂ်ႈပတူ ၶျဢဲဒူတပဝ်ႇလႄႈ ၸႂ်ႈပတူ မူတူဝ်ၼုင်ႈထီႉၼေႃႈ ဢွႃႇၶျိတ်ႉၶီၼေႃႈ ၸႂ်ႈပတူ အမေႃႉတႆႇၼေႃႈ မႄႈသွီးလေႃႈ မူတူဝ်ၼုင်ႈထီႉယူႇ ဢွႃႇၶျိတ်ႉၶီ ၼေႃႈ တူဝ်ယႃႇၼႄႇ မႄႈၵႄႈၶလႄႈ ၼုင်ႈထီႉယူႇ ၵႄႈလုသွီးၵျႃႇ လၽူႈၽွင်ႉၶူး ၶျဢဲဒူဢၶူးၸူင်ႇ သွီးၵႄႈဢွင်ႇၼုင်ႈထီႉ ဘႄႇအၽူႈလသီႇယႃႇသူ ဒႆႇဢွင်ႇဝေႇဒႃႇ ပလွင်ႇလွင်ႇဝေႇဒႃႇ အသွီးအထီႉၼေႃႈလေႃႈ ပလွင်ႇလွင်ႇဝေႇဒႃႇ အၶျဢဲၼေႃႈလေႃႈ ၼႃႇတီႈလေႃႈယႃႇၼႄႇ ဢေ မွဲယၢင်သူ လၽူႈၽွင်ႉၶူး မူဖါသဲ ဢွင်ႇၵီႇဢွင်ႇၶျဢဲၼေႃႈ ဒူမႃး ၸွင်ႇပူႇမူဖါၼေႃႈ တရႃႇပုင်ႇၺႃႇသဲ ႁမူဢဖါယူႇ ဘႃးဒုင်ႇပေပရူဝ်ႇသူ ႁမူဢဖါယူႇ ဘႃးဒုင်ႇတေၸလႄႈ ဘႃးဒုင်ႇပေပရူဝ်ႇသူ ၸပရူဝ်ႇဢွင်ႇၸႂ်ႈပတူ ဢေႃႈလု ပရူဝ်ႇထီႉပရူဝ်ႇၶွင် ပရူဝ်ႇ ဢၶမ်းလူဝ်ႇတေလၽႃႇ ဢသီႇၼေႃႈ ဢေႃႈဝေႇဒႃႇ ထေႃႇလီမႆႈ ဢေႃႈဝေႇဒႃႇ ၶျဢဲလမႆႈ ၶျယွင်ႈသႃႇလမႆႈ ၶျသႃႇမဝ်လမႆႈ ၶျပရႄႇတေႃႇလမႆႈ ပရူဝ်ႇသဲၼေႃႈၼႄႇ ပရူဝ်ႇထီႉပရူဝ်ႇၶွင်ၼေႃႈ ၸႂ်ႈပတူ လၵႃႇဢေႇလၵႃႇ ဢႄႇဢူဝ်ႇသႃႇၶျႃႉမႃး လၵႃႇဢေႇလၵႃႇ ဢႄႇဢူဝ်ႇသႃႇၶျႃႉမႃး ဢႄႇဢူဝ်ႇသႃႇတိၵႆ လၵႃႇလၵႃႇ ယွင်ႈသႃႇဢူဝ်ႇသႃႇၶျႃႉမႃး လၵႃႇလၵႃႇ ဢေႇဒူသျႃႇထွင်းထွင်းၼေႃႈ မဝ်ၶီႇလူသႃႇၶျႃႉမႃး သႃႇမဝ်ၶီႇလူသႃႇ ပရူဝ်ႇဢေႇဒူသျႃႇထွင်းထွင်းၼေႃႈ သႃႇမဝ်ၶီႇလူသႃႇၶျႃႉမႃးလေႃႈ လၵႃႇလၵႃႇ တၵႃႇမုၼ်သျႃႇ တၵႃႇၽူႈသျႃႇသီႇ ပရႄႇတေႃႇဢႄႇသျူးလူသႃႇ ၵႄႈမႃးလေႃႈ ၸလႄႈပရူဝ်ႇသီႇယူႇ ဢသီႇဢၶူဝ်လီမႆႈ ၸွင်ႇပူႇဢသီႇၼေႃႈ ၸႂ်ႈပတူ ဗြဟ္မစိုရ် အသီႇဢၶူဝ်အတႃႇ အသီႇထေႃႇၼေႃႈ ၶႆႈၼေႃႈ ၽၢင်ႉဢေႇ ၸေႃးထွင်းလေႃႈ ၶျဢဲၸေႃးထွင်း ၶျယွင်ႈသႃႇၸေႃးထွင်း ၶျသႃႇမဝ်ၸေႃးထွင်း ၶျဢႄႇသျူးပရႄႇတေႃႇၼေႃႈ ၸေႃးထွင်းဝေႇဒႃႇသီႇလေႃႈ ၶႆႈသုၼေႃႈ ၶျူဝ်ႇဢေႇ ၼႃႇတီႈလေႃႈ ဢိူဝ်ႈ ႁမူဢဖါသီႇ မေႃမေႃ ပေပရူဝ်ႇသူသီႇလေႃႈလႄႈ ဘႃႉၼေႃႈလႄႈ ၸႂ်ႈပတူ လၽူႈၽွင်ႉၶူး ဢၶျၶူဝ်ၼေႃႈ ၶျဢဲ မူဖါသူ မူဖါသဲယူႇ ဢႄႇၽူႈဝႃႈ ဢႄႇၽူႈဝေႇယႃႇ ယွင်ႈသႃႇၽူႈဝႃႈ ယွင်ႈသႃႇၽူႈဝေႇယႃႇ ၽူႈၵွင်ႈပီႈပီႈၶႃႈ ၸီႉၸုင်သဲ ၸွင်ႇလႄႈသဲ ၶျၽူႈၶျၶႃႈ ဒူလသဲ ဢေႇၵႄႈ ဒဲး ဢၢႆႈလမႂ်ႇမႂ်ႇ ၸႂ်ႈပတူ မူဖါပျႃႇယႃႇပျႃႇယႃႇ ဢၼေႃႈ ၸႂ်ႈပတူ မူဖါၽွင်ႉ ၽူႈၽွင်ႉၶူးၼေႃႈ မူဖါၶျဢဲ ၽူႈၽွင်ႉၶူးၼေႃႈ မူဖါၶျယွင်ႈသႃႇ ၽူႈဢေႇဒူဢေႃႈၼေႃႈ မူဖါသႃႇမဝ် ၽူႈဢေႇၽွင်ႉၵႃႈၼေႃႈ မူဖါသႃႇၶူၺ် ၼေႃႈ တူဝ်မယႃႇၼႄႇ ဢိူဝ်ႈ ဘႃႉၶျႆႉတေ ၶျဢဲပရႄႇတေႃႇသဲသီႇလၽႃႇ လၽူႈၽွင်ႉၶူးၼေႃႈ မူဢသႃႇ ဢေႃႈဒူဢႄႇဒူဢၶူးၸူင်ႇၼေႃႈ ဢူဝ်ႈ မူယို ဘၣ်ဒိၣ်ဘ့ ပြိသိုစ့လီၤ. မူယို ဘၣ်ဒိၣ်ဘ့ စ့နီၤလဲၣ်. ဗျမ္မာဒိ မာတာပိတရော ပုဗ္ဗာစရိ ယာတိ ဝုစ္စရေ. လ့ပလၢ်ခိၣ် ဟမူဟဖးယိာ်န့ၣ် ဒိၣ်လီဖၢၣ်ယိာ် မ့ၢ်အဝံသီၣ်ထီဆလးလီၤ. ဟမူဟဖးယိာ် အမ့ၢ်ယၣ်ထီဆလး အဝံထီဆလး. ဟမူဟဖးယိာ် မ့ၢ်ဆလး ဘ့သိလဲၣ်, အဝံထီဆလး မ့ၢ်ဝဲယၤ လုၢ်ဟဂီၢ်ပံခါတၢ် ဟနါဆၢသံမး နီမံမး နီမံ, မအီမသံယၤ မမံသံယၤ မပာ်မီသံယၤ ကၠဲသံယၤ ဂဲၤသံယၤ သံနီမံ, လၢသံနီမံဝဲ သဲးလဖးနီ ဘ့မသံကိးမံဒ်သိး ဆမၤလူဝံသီၣ်ဃၢၤနီ မ့ၢ်ပီၣ်လဲၣ် မူဖးလီၤ. နၤသံလီၤယၤန့ၣ် အဲမ့ၢ်အသိး မူဖးယိာ် အဝံထီဆလး, မူဖးယိာ် အမ့ၢ်ယၣ်ထီဆလး, သရၣ်ပိာ်ညၣ်သဲးနီ မူဖးနီအိၣ် အီကံဝ့ဒၣ် အမ့ၢ်ယၣ်ထီ အဝံထီဆလး, လၢ တုတိယဆလးသဲးနီ ကၠဲဘဒု နအီလၢဖၠး နအီလ့ကၠိ အလၢကၠိနီ မ့ၢ်တုတိယဆလး, မူဖးသဲးနီ မ့ၢ်ဆနီဆလးလဲၣ်, အမ့ၢ်ယၣ်ထီဆလး, နၤသံယၤဟီ, ဧဝံဒီး တဂၤမုၢ်တဂၤခွါသဲးသံ အာဟုနေယဿ ပုတ္တာနံ, ဆလ့မူဖးသံယိာ် ဖူသဲး ကလိာ် ဖူသဲးပူစီၤ ဖူသဲးဘၣ်နီ တိၢ်ဘၣ် ဒိၣ်ဘၣ် တီၣ်ဘၣ်ဝဲ ကဲစ့ၢ်လီၤ. မူဖးယိာ် ဖူသဲး မၤဘိ ကလိာ် ပူစီၤ ယီၤယီၤ သံကျံ ပာ်ဒူသဲးလဖးနီ မူဖးသဲး တိၢ်ဘၣ် ထိၣ်ဘၣ် ဒိၣ်ဘၣ် တီၣ်ဘၣ် ကဲဝဲဒၣ်စ့ၢ်လီၤ. မ့ၢ်လီၤလၢပယီၤခီ, သားသမီးတို့ရဲ့ ပြုစုလုပ်ကျွေးမှု၊ လှူဒါန်းမှု၊ ရိုသေမှု၊ ပြုစုမှု အဝဝကို ခံထိုက်တာက မိဘကုန်းကြီး။ နၤသံလီၤယၤန့ၣ်, နၤသံလီၤ. မူဖးသံယိာ် ဖူ ယီၤယီၤ သံကျံ ပာ်ဒူ သးအီသးအီသဲးလဖး တိၢ်ဘၣ် ဒိၣ်ဘၣ် ကဲ ဂံၢ်အွးအွးစ့ၢ်လီၤ. ဘၣ်နီလဲၣ်, ပစာယ အနုကမ္ပကာ, လၢဖူဖီၣ်ခူနီကၠဲဘဒု, မူဖးသဲး အဲၣ်ဒူလၢဒူနီကၠဲဘဒု, တဂၤမုၢ်ဆါသံ လၢအဖျၢၣ်အယီၤဘၣ် နါမူဖးခိၣ်သံနီ အသံယၣ်ဘၣ်ထီလီၤ, အသံယၣ်ဘၣ်ထီလီၤ. ဖူသဲး ဘ့ဘ့ လၢလီၤဃိ, ဖူသဲး ဘ့လၢလီၤလိၤ, ဖူသဲး ဘ့လၢဃိာ်ပျီၤဝဲသိး မူဖးသဲးနီ အီခိၣ်ထဘး ယီဝဲဒၣ် အဖူနီလီၤ. ထမၠၣ်နူနီ မ့ၢ်ဆအဲၣ် ဘ့ဖူလၢလီၤကွဲဝဲသိး မူသဲးအီခိၣ်ဒီးန့ၣ် ပဂိာ်ဖံးဒၣ်ဝဲဒၣ် အဖူလီၤ. လ့လၢနီလီၤပယီၤသိး အဲမ့ၢ်ယသိး တဂၤမုၢ်တဂၤခွါသဲးသံယဲ မီၣ်နဲမလီၢ်နီမံဒီး ဖးအီဘီဖူလဂၤ ဖးအီဘီဖူလဂၤ နအံၤဒါဘၣ်အမ့ၢ်သါနီကၠဲဘဒု မူသဲးဖးသဲး ကဲအီနံၤ မူဂၤဖးဂၤ ကဲအီနံၤလဲၣ် အံၤဒါအီၤဖူမ့ၢ်သါ အမူဆသးမီၣ်အဂၤထီ အဖးဆသးမီၣ်အဂၤထီ မ့ၢ်မွဲယၤသ့ယၤ လၢဖၠးဘါကၠီအီၤကၠိနီ အသံယၣ်ထီလီၤယၤ မ့ၢ်ယဲယသံယၣ် ယသံယၣ်လၢလၢလီၤတၢ်လီၤ. လၢနသံဘါကၠီသဲးလၢကၠိနီ သံယၣ်ဘၣ်အထံၣ်ဆးထီ မွဲယၤ မွဲယၤ အ့ၣ်လၢဒါဘၣ်အီကဲဒုး ကန့ၢ်သံၣ်ထီတၢ်မတၤကျီသံမး ထၢၣ်ယူၤသူဒၣ် ဆနီ အဂၤ ယိၤဟဆီမး မဒါဘၣ်သး နီသိးမယၤန့ၣ် အဲမယၤသိး တဂၤမုၢ်တဂၤခွါသဲး မဒါဘၣ်သး ဖူမ့ၢ်သါနီကၠဲဘဒု မ့ၢ်ဝဲဒၣ်အမူအဖးသဲး ဆအဲမဲလီၤလီၤ. မူဖးသဲး ဆအဲမဲအီၤလီၤ ဒါဘၣ်ဖူမ့ၢ်သါသဲး နီသိးယၤ ထီသိးဖူအ့ၣ်ဖးအီၤလဂၤဂၤနီ တဂၤမုၢ်တဂၤခွါသဲးသံယဲ လုၢ်ဖူလိၤ မူဖးဆပယူနီအီယဲမ့ၢ် ဖူဖးအီၤဘီ အမုၢ်ဂံၢ်အခွါဂံၢ် လုၢ်ဖူလိၤ မူဖးဆပယူမဲအီၤဃဲမ့ၢ်လဲၣ် 5 မႂ်ႇ 5 မႂ်ႇ။ ၵွင်ပီၶႃႈယူႇ ယမၢၼ်ႇဢွင်ႇပိုဢွင်ႇဝႄႈ၊ ၵွင်ပီၶႃႈၵေႃႈ ယဢွင်ႇပိုဢွင်ႇဝႄႈ၊ ယဢေႇသႃႇသျႃးၶူဝ် ဢွင်ႇပိုလႃႇယႂ်ႇ။ ဢၼ်ၼေႃႈလမႂ်ႇ မႃးယႃႇၼႄႇ။ ၵလုၵ်ႈၵၢၼ်ၵႃႈသႄႈလၽႃႇယူႇ ယဢွင်ႇတႆႈလွင်ႈထႃႈဝႄႈ။ ဢေႇတူႇဢွင်ႇဢူဝ်ႈ ယၵလုၵ်ႈၵၢၼ်ၵႃႈသႄႈလၽႃႇရႃႇဢူဝ်ႈ မႃးထဝ်ႈမႃးၵႄႈထွင်ႇပႃးလႃႇၸႂ်။ ၵလုၵ်ႈၼေႃႈ မႃးထဝ်ႈၵႄႈပႃးလႃႇၸႂ်။ မူၽႃၵလုၵ်ႈၼေႃႈ ဢသီႇ မႃးထဝ်ႈၵႄႈပႃးလႃႇ၊ မႃးပျေႃႇၵႄႈပႃးလႃႇ၊ မႃးလူမႃးတူင်ႇၵႄႈပႃးလႃႇ။ ၼႆႉမႃးယႃႇယဝ်ႉၼႄႇ။ ဢလႃႇမႆႈတေႃႇ တၵႃႇမၢၼ်ႇတၵႃႇၶႂႃသႄႈသီႇဢေႇ။ ထွင်ႇလၶျူဝ်ႇလွင်ႈလၶျႃး ဢွင်ႇႁိုဝ်ႉဢွင်ႇၶႃႈ ၼီႈၸီႇၼီႈထုင်းသႄႈလၽႃႇ ယၽူႈဢေႇတူႇဢွင်ႇဢူဝ်ႈ တူဝ်ၼီႈၵႄႈပႃးလႃႇ ဢမူၺ်ႉၶူင်ဢေႇ ၵႄႈပႃးလႃႇသႂ်။ ဢွင်ႇပႃးလႃႇမူလႃႇ ဢွင်ႇပႃးၵႄႈလႃႇမူၽႃလႃႇ မူၽႃဢမူၺ်ႉၼေႃႈ ဢွင်ႇၵႄႈပႃးလႃႇသႂ်။ မူၽႃၼေႃႈ မူတႆႈဢွင်ႇဝႃႈသႃႇ ဢၽူႈဢမူၺ်ႉ တႆႈဢွင်ႇဝႃႈသႃႇ တႆႈဢွင်ႇဝႃႈယႃႇ။ ယူႇၽူႈမီးမႂ်းၶႃႈဢေႃႈသီႇ ၼုင်ႈထိမူၺ်ႉဢၵီႈ မီးမူၺ်ႉဢၵီႈ ၶျႃႉဢွင်ႇမူၺ်ႉဢၵီႈ ၶျႃႉၵူင်ႇမူၺ်ႉသီႇ တႆႈၽီယဝ်ႉသီႇ ဢႃႇတႆႈ ဢွႆႈဢမူၺ်ႉသႄႈလၽႃႇသီႇ ၽူႈၼေႃႈ တူဝ်ၼီႈၵႄႈပႃးလႃႇဝႆႉ ဢွင်ႇဝႃႈလႃႇဝႆႉ။ မူၽႃၼေႃႈ လႄႈၽူႈၽွင်ႈၶူႈၶျႃႉဢေႇ မႄႈယႃႇ မႄႈယႃႇ မႄႈလေႃႈ ၼေႃႈ တေႃႈယဝ်ႉၼႄႇ။ ဢေႇဝူၼ်ႉၼေႃႈ ယဢေႇသီႇယူႇ ယဢေႇသီႇယူႇ ထွမ်ႇမိင်ႇထွမ်ႇမႃး သႃႇဢေႇတၽြႃးသႃႇ သႃႇၸွႆႈၸႂ်ဢေႇမႃးဢီႈ ၸႂ်ႈပတူႇ ယၽူႈသႄႈလၽႃႇၼေႃႈ ဢွင်ႇၼေႃႈၽီပႃးလႃႇ ယၶျႃႉပူဝ်ႇၼေႃႈထီႇ ဢွင်ႇထီႇယႃႇသႃႇ ယသီႇ သႃႇပုင်ႇထီႇ ဢေႇတၽြႃး ၸႂ်ႈပတူႇ ယၽူႈၼေႃႈ ပျၢႆႇၶဝ်ၵႄႈပႃးလႃႇယႃႇၼေႃႈထီႇ ပျၢႆႇၶဝ်ပႃးလႃႇယႃႇၼေႃႈထီႇ လႄႈၽူႈၽွင်ႈၶူႈၼေႃႈ မူၶျႃႉပယူႇဢေႃႈလေႃႈ။ ယဢေႇသီႇ မထၢၼ်ႇယႃႇၶလႄႈသီႇယႆႈ ထၢၼ်ႇဢေႇတၽြႃး ၸႂ်ႈပတူႇ ယၽူႈၼေႃႈ ၵႄႈၵတႃႇယႃႇၼေႃႈထီႇ ပျၢႆႇၵတႃႇယႃႇၼေႃႈထီႇ ၼႃႇတီႈလေႃႈယႃႇၼေႃႈ။ ဢေႇမွဲ တၵႃႇမုင်ႈတၵႃႇၶႂႃသႄႈသီႇယေႇ ယႄႈမႆႈထွင်ႇပႃးၼေႃႈ မႄႈၼေႃႈလႄႈ ၸႂ်ႈပတူႇ ယသိုဝ်ႇယသႃႇ ဝႄႈလႄႈ လဝ်ႈမႃးပႃးတူဝ်ႈ ယၽူႈယူႇ ဢေႃႈၶူဝ်တူဝ်ထဝ်ႈ ပႃႇတူႇလႃႇ ယသိုဝ်ႇသႃႇၼေႃႈထီႇ သိုဝ်ႇသႃႇပႆလဝ်ႈမႃးပႃးတူဝ်ႈ ၵႄႈဢွင်ႇသိုဝ်ႇပုင်ႇသွင်ႇ သွီႇၵၼ်သွင်ႇ ယသိုဝ်ႇယပုင်ႇယူႇ ယၽူႈ ထႆႇသႂ်ႇၵႄႈလႃႈၼေႃႈထီႇ လႄႈဢၽူႈၽွင်ႈၶူႈၼေႃႈ မူၽႃၶျႃႉပယူႇ ႁူၺ်ႇမႆႈလႄႈ ယႄႈမႆႈ ၽူႈၽႃႇဢွင်ႇတႃႇၼေႃႈ ၽူႈၽွင်ႈၶူႈ မူၶျႃႉပယူႇၼေႃႈ မႄႈဢွင်ႇလေႃႈ ၵႄႈဢွင်ႇလေႃႈ ၼႃႇတီႈယဝ်ႉယႃႇၼႄႇ။ ဢေႇမွဲယႃႇတူဝ်ႈ ပႄႉမူၽႃၶျႃႉပယူႇ ၽူႈသႄႈၼေႃႈ မႃးဢေႇထွင်ႇပႃးၼေႃႈ မူၽႃသႃႇမႃးဝႃႈ သႃႇမႃးဝႃႈယႃႇ မူၽႃဢေႇယႃႇ ဢေႇယႃႇ မူၽႃသႃႇမႃး မူၽႃဢေႇ ပႄႉမူၽႃၶျႃႉပယူႇတူဝ်ႈ ထွင်ႇပႃးဢေႇ ၸႂ်ႈပတူႇ တၵႃႇမုင်ႈတၵႃႇၶႂႃသႄႈသီႇ မူၽႃၼေႃႈ ပႃးၸွင်ႇၵတေႇဢၢႆႈတႃႉလေႃႈ ႁႃႉပယူႇ ႁႃႉ ၶျူင်းမူလွင်ႈ ဢေႇလႃႇထွင်ႇပႃး ၸႂ်ႈပတူႇ ပႃးပျႄႇတူဝ်လေႃႈ ၼႃႇလႄႈပျႄႇတူဝ်ဝႃႈ ၼႃႇပျႄႇၶဝ်ပႃးၼေႃႈမႆႈလႄႈ ၼေႃႈတေႃႈယဝ်ႉၼႄႇ။ ႁႃႉၽူႈၽႃဢွင်ႇလၵႃႇလၵႃႇၼေႃႈတေႃႈ ၽူႈယူႇဢေႃႈသၢင်ႇမႆႈ ၽူႈၶူၺ်မႆႈလႄႈ ထႆႇယူႇဢၢႆႈမူၽႃၼေႃႈလႄႈမႆႈ မေႃႈမေႃႈတေမူၽႃၼေႃႈလႄႈမႆႈ မႃးယႃႇၼႄႇ ၵလွင်ႈထမေႃႈဢၢႆႈမူၽႃၼေႃႈလႄႈမႆႈ ၶူၺ်မႆႈလႄႈ ထႆႇယူႇဢၢႆႈမူၽႃၼေႃႈလႄႈမႆႈ တီႈဢၢႆႈဢမူ ပၢႆႈဢမူ တီႈဢၢႆႈမူ ပၢႆႈဢမူ ထႆႇယူႇဢၢႆႈဢမူၽႃၼေႃႈလႄႈမႆႈ မႃးယႃႇၼႄႇ မေႃႈမေႃႈတေမူၽႃၼေႃႈလႄႈမႆႈ ယၢႆႈဢမူၶွင်လွင်ႈ ၽႃၶွင်လွင်ႈၵႄႈ မေႃႈမေႃႈတေမူၽႃၼေႃႈလႄႈမႆႈ ၵလွင်ႈထမေႃႈဢၢႆႈမူၽႃၼေႃႈလႄႈမႆႈ ၼႃႇတီႈၼႃႇတီႈလေႃႈယႃႇ လူင်းမူၽႃၶလႃႇဝႃႈ ၶလႃႇဢေႇ ၽူႈၶူၺ်မႆႈလႄႈ ၼႃႇတီႈမၵႄႈဢႃႇသႃႇမႆႈမႆႈလႄႈ ၼႃႇတီႈမၵႄႈဢႃႇသႃႇမႆႈမႆႈလႄႈ လႄႈထႆႇယူႇၼေႃႈယဝ်ႉၼႄႇ လႃႈၼေႃႈ ပေႃးတီႈမၵႄႈဢႃႇသႃႇၼေႃႈမႆႈယဝ်ႉ ၵႄႈၼေႃႈမႆႈမႆႈလႄႈ ၵႄႈၼေႃႈ ထွင်ႇလေႃႇပႃးလႃႈ မႃးယႃႇၼႄႇ။ ဢေႇ မႃးယႃႇတေႃႈ ဢေႇသီႇဢေႇပႃးယူႇၼေႃႈ မႃးလႄႈထႆႇယူႇၼေႃႈယဝ်ႉၼႄႇ လႄႈသီႇလႄႈပႃးဝႃႈ သမူလႃႈၼေႃႈသီႇ မႃးထုံး ဢမေႃႉမေႃၼေႃႈ။ မႄႈဢၵလွင်ႈထမေႃၼေႃႈ မႃးဝႃႈၶီႈ ၵီႈၼီႈႁိုဝ် ၼွင်ႉတူဝ်ယၢဝ်းၼႄႇ။ မွႆးယႃႇသူဝ်ႇ တၵႃႇမိူင်းတၵႃႇၶႂႃႉသႄႇသီႇဢေႇ၊ တၵႃႇမိူင်းတၵႃႇၶႂႃႉသႄႇသီႇဢေႇ။ ၽူႈႁူၺ်ႇမႆႈလႄႈ ၽူႈဢေႇဢေႃးလၵႃႇၵႃႇ ၽူႈၽွင်ႉၶူးၼေႃႈ မုၼ်ၶျပယူႇ ႁူၺ်ႇမႆႈလႄႈ ယႄႈမႆႈ တီႈယႃႈဝႃႈယဝ်ႉယႃႈၼႄႇ။ မွႆးယႃႇသူဝ်ႇ မူႇၽႃႇၶဝ်ႈတႃႇ မပႃႉလူႇထၢႆႇ။ ထွူသူဝ်ႇ ဢေႇသီႇယႃႉ မူႇၽႃႇၶဝ်ႈတႃႇၼေႃႈၼႄႇ တၵႃႇမိူင်းတၵႃႇၶႂႃႉ ဢၵျူဝ်းမထယေႃးပႆတီႈတူဝ်လႄႈ လလေႃႇတႄႉဝႃႈ ဢမေႇယႃႉလၶျွင်ႈ လသီႇယႃႉဝႃႈ မူႇၽႃႇၶဝ်ႈတႃႇလၵႃႇၵႃႇၼေႃႈၼႄႇ ၶျလွင်ႈသဝ်ႇ ၶျလွင်ႈၶုင် လီမႆႈၼေႃႈ မၼ်းတႃႇဝႃႈ ၵႄႈထိၶျႃႉလေႃႈ လႄႈဝေႇတႃႇ လသီႇယႃႉ မူႇၶဝ်ႈၽႃႇၶဝ်ႈဝႃႈ ႁႃႇမၼ်ႇၼိုင်ႈလၵႃႇၼေႃႈ ၸႂ်ႈပတူ ဢယဝ်ႉထေႃႇၵႄႈဢေႇ ဢယဝ်ႉမႃးၽိုတ်ႉတႄႉ။ လသီႇယႃႉ မူႇၶဝ်ႈၽႃႇၶဝ်ႈဝႃႈ လၵႃႇၵႃႇၼေႃႈ ၸႂ်ႈပတူ ဢယဝ်ႉထေႃႇၼီႈ ဢယဝ်ႉထေႃႇသီႇ ဢယဝ်ႉမႃးၽိုတ်ႉတႄႉ ၼႃႇ သီႇယႃႉၼႄႇ။ လသီႇယႃႉ မူႇၶဝ်ႈၽႃႇၶဝ်ႈဝႃႈၼေႃႈ ၸႂ်ႈပတူ ဢၶႆႈဢၵွင်ႇ ဢၽႆႇဢယႃႉ မသႆႈၶျီႇၼေႃႈ မွႆးဢေႇ မလႃႇဢၼ်တႄႉ သီႇလေႃႈၼႄႇ။ လသီႇယႃႉ မူႇၶဝ်ႈၽႃႇၶဝ်ႈဝႃႈ ႁႃႇလၵႃႇၼေႃႈ ၸႂ်ႈပတူ ဢၼွင်ႉၶျႃႇတေႇသႃႇ မၸုပေႃႇဢေႃႈဢေႇ မၸွင်ႇယႃႉတႄႉ။ လသီႇယႃႉ မူႇၶဝ်ႈၽႃႇၶဝ်ႈဝႃႈ ႁႃႇမၼ်ႇၼိုင်ႈလၵႃႇၼေႃႈ ၸႂ်ႈပတူ ဢၵႆႇဢပျႃႇ မၶျွင်းမၶႆႈၼေႃႈ မွႆးဢေႇ ဢယဝ်ႉမၶျႃႇတႄႉ ဢၵႆႇမၶျႃႇ ၼႃႇ တီႈၼႃႈတီႈလေႃႈယႃႇ လသီႇယႃႉ မူႇၽႃႇၶဝ်ႈတႃႇဝႃႈၼေႃႈၼႄႇ။ မွႆးယႃႇသူဝ်ႇ တၵႃႇမိူင်းတၵႃႇၶႂႃႉသႄႇသီႇဢေႇ ဢေႇ မူႇလေႃးဝႃႇသႃႇ မူႇၶဝ်ႈတႃႇ ၽႃႇၶဝ်ႈတႃႇ လၵႃႇၵႃႇ ၸႂ်ႈပတူ တၵႃႇမိူင်းၸႃႇ တၵႃႇပူႇၸႃႇသႄႇသီႇ မပႃးလေႃႇထၢႆႇတေႇ ပူဝ်ႇၼေႃႈ ပူဝ်ႇသီႇယဝ်ႉ မလေႃႇထၢႆႇၼေႃႈ ပူဝ်ႇ တဝ်ႈၼႄဢတူင်ႇတေႇ ပူဝ်ႇၼေႃႈ ၽလူင်သီႇ ၽေႃႈလထဝ်ႈတႃႇယႃႇ ၸႂ်ၵသႃႇၵလူင်ႇ တဝေႃႉလေႃႇသုင်ႇ ထေႃႇဢၽလူင်တႄႉဝႃႈ ၸႂ်ႈပတူ မေႇသႃႇထၢႆႇ ထွူပထိပၶွင် ၶွင်မျၢၼ်ႇမႃႇၽိုင်ႈယူႇ လုမိင်ႇတဝ်ႈမိင်ႇသၶႂႃႇဢေႃးရႃႇဢူဝ်ႈ လူၺ်ႈတႃႉ ပညာရှိမောင်ချိတ် ဢမိၢ်ဢေႃးလၵႃႇ ပညာရှိမောင်ချိတ်ၼေႃႈ ဢေႃးဝႆႉတႃႉ သၶႂႃႇၶွင်ထၢႆႇ သၶႂႃႇဢွင်ႇၵီႇထယေႃးမႃးလေႃႈ လီဝႃႈလႄႈ ၶူဝ်လႃႇၶွင် ဢိင်ႇၵလဵတ်ႈၶွင် ပျိၼ်ႇတိၶွင်တႄႉ ၶႆႈၶႆႈၵႃႈၵႃႈ လုမိင်ႇတဝ်ႈမိင်ႇၶႂႃႇၶႃႈတႃႉ ပႃႈၼေႃႈလႄႈ ၸႂ်ႈပတူ ဢဝေႇၼေႃႈၼႄႇ ယူႇၵႃႈသႃႇ ဢမူႇၼေႃႈၼႄႇ ဢမူႇၼိုင်ႈတႄႉၼေႃႈ ဢွင်ႇသီႇယႃႇရႃႇ ဢဝေႇလေႃႈ ဢမူႇၼိုင်ႈ မပႃးဢွင်ႇသီႇယႃႇ ၸႂ်ႈပတူ ၸုဢွင်ႇလု ၶျလႃးၽၢၼ်ႇမွႆးဢၵီႇ ၶျၽၢၼ်ႇလမႂ်ႇမႂ်ႇ ၸုဢွင်ႇဝႆႉလၼႃႇတႄႉၵေႃႈ ထဝ်ႈ ထဝ်ႈတႄႉၵေႃႈ ဢွင်ႇသီႇယႃႇ ဢွင်ႇလုဝႆႉ ဒေႃႇ ဒႆႈၵုင်ႇဢမူႇ ဢမူႇၼိုင်ႈ ဢၵိၼ်ႇၼေႃႈ ၸႂ်ႈပတူ ဢၽွင်ႇလၸုဢွင်ႇထဝ်ႈဝႆႉ ဢဒုလၸုၼေႃႈ ဢွင်ႇၵီႇၶႆႈဢေႃႈ ဢွင်ႇၵီႇၶႆႈဢေႃႈ မႃးၼေႃႈလႄႈ ၸႂ်ႈပတူ မႃးဝႆႉတႃႉ သီႇမႃး ၼႃႇ သီႇၵႃႇပၽႃႇ ဢွင်ႇသီႇယႃႇ ဢဒု ဢဒု ဢႃႇၼေႃႈ ၸႂ်ႈပတူ ဢွင်ႇလုၶႆႈ ဢွင်ႇလုၶႆႈ ၸႂ်ႈလႄႈ ဢၵိၼ်ႇသီႇယဝ်ႉ မႄႈၵွင်ၶူးသႄႇလေႃႈယဝ်ႉ ဢေႇ ဒု ဢွင်ႇ ဒု ဢွင်ႇ ၶူးလူင်လေႃႈယဝ်ႉၼႄႇ ဢေႇ ၶႆႈ ဢေႃႈ ၶူးလူင်ဢေႃႈ ၶူးလူင်ဢေႃႈ ဢေႇ ၶဝ်ႈလွင်ႈ ၶူးလူင်ဢေႃႈ တႃႇဢူဝ်ႈ ၸႂ်ႈပတူ တေ ဢူဝ်ႈ သႆႈၽႃႇဝႆႉၽႆႇ မၢင်ၶလွင်ႈၽႆႇ ၶျၼႃႇမႃးတႄႉၼေႃႈ ၸႂ်ႈပတူ ယေႃးတႄႉ ၸႃႇတႄႉယႃႇတႄႉၵေႃႈ လူဝ်ႇႁႄႉတႃႉ ၵူႈဢွင်ႇၼႆႉ ဢမေႇသႃႇၼေႃႈ လီထွင်ႇလုၶျၶႂႃႇဢေႃႈ ၶျၶႂႃႇတႃႉၼေႃႈ ဢႄႇတူႇ လီလုထီႇတူႇဢေႃႈ ထီႇတူႇတႃႉၼေႃႈ ဢႄႇတူႇ ၸႂ်ႈတရိၽႃႇၸႃႉမႃး မူႇၽႃႇၼိုင်ႈၼေႃႈ မူႇၽႃႇ မူႇဢၼိုင်ႈၼေႃႈ မူႇၼိုင်ႈဢၵိၼ်ႇၼေႃႈ ပႃႇၵႄႈဝႆႉတႃႉသီႇ ၸႂ်ႈၼေႃႈလႄႈ မူႇဢၼိုင်ႈၵိၼ်ႇၼေႃႈ ပႃႇၵႄႈဝႆႉတႄႉ ၸႂ်ႈလႄႈ ပယႃႉသေ ပယႃႉသေ သီႇၸႂ်ႈဢႄႇ ၼႃႇ သီႇၼႃႇ သီႇယႃႇ ၼႃႇ သီႇမၵႃႇပပႃႇ မျွင်ႇသႆႇဢေႃႈဝႆႉလႄႈ ၶျၶႂႃႇ မျွင်ႇသႆႇၵလႃႇၼေႃႈ ဢဝေႇ ဢွင်ႇသီႇယႃႇ ပဵၼ်ဢွင်ႇတူဝ်တႄႉၵေႃႈ တၵႃႇမိူင်းတၵႃႇၶႂႃႉတႄႉသီႇ လီလႄႈမထွင်ႇ ၶျၵႄႇၶျၶႂႃႇ ပေႃးတူဝ်ပႃးထွင်ႇထႃႇၶျၶႂႃႇ လီထောမကလု လု 16 အီဝနီ ကၠဲဘိဒု 16 အဲဒိအဲဆၢ ဖံခုဖံတၢ နံလယါသၢလီ ကၠိကၠိ နံဆူကျၢလီ ထံသိသံအဲဒိ 16 အဲခုကၠိ လၢခေါမညါအဃိုင်ဃုံသံ လံလံထဲထဲ လံယါကလုဆမ ဒဝါကလုဆမ ဖဝါကလုဆမ အါထီလီ နသံလီယါနဲ အမီသိ မလီဝါသနီ အဲမူ သံယမူဆခု အသံယမူနံ မူနံအကယီသံ ပာ်ကဲဘ့သံသိ ကၠဲသရံဖးဖးယါ လၢနဲမုမ့သးထဲ အခမလိသဲလဖး အီဂၤဂၤ အ့လနဲယါကၠိယူ အ့လနဲယါကၠိယူ အယိနီမဖုလီဆသံယတၢ်လီ ဘၣ်သးမၤနံ နသိဟီ အနီထိ ပျၢ် ခေါမၠမ 16 အမၠစံကျးနီ ပာ်ထံဆးလီ ကဲမွဲအသိ တဂၤမုတဂၤခွါသံယဲ မလီဝဲလု ကၠဲကစၢ်ကျိ အမ့မၢသးဝါခးတၢ်အိၣ် သးအိၣ်ထံဒိစ့တဝီဖၠၣ် ကၠဲကစၢ်ကျိ အီအခးတၢ်အိၣ် သးအိၣ်ထံဒိစ့တဝီဖၠၣ် ကၠဲကစၢ်ကျိ လၢမူအီအခးတၢ်အိၣ် နဲလပၢ် ဒ်အဖးအယါ ဂီၤလၢ်ဂီၤလီၤ ဒ်အခွဲ ဒ်အပံ နဲသလၢအဃိုင်ဃုံ ဂဲၤဆိထံလီၤ ဂဲၤ လၢကၠဲအီနီကၠဲဘဒု ဂဲၤပတံၢ်လီၤပျးဝဲဒၣ်ကၠဲစ့လီၤ ကစၢ်ကၠဲ နဲဝံလပၢ်ယိ အဖျိမၤဘိလီၤ ဆအီဆအီဆကိဆသိး ဒ်သိးထၠါနီ အကဆါအီအ့ အီဘုလီၤဝဲဒၣ် ခီလီၤသဲးလီၤ အီဘုလီၤဝဲဒၣ် ခီလီၤသဲးလီၤ အဲမွဲအသိ နဲဝံလပၢ်ယိ မၤဂၤဂီၤတကးခမလိသဲး အသိးထၠါခုကၠိ မၤနံလါဆဒဲးဘး အီသိလါနီထံ နသံလီၤယါနဲ အဲမွဲအသိ ကၠဲကစၢ်ကျိ သံယၡီဝဲလါနီသံ ကဲ နဲဝံ ဘ့နဲသဲးလဖးလီၤ နယိ ဒူအီမံၤဒူအီဆိ ခလီဆၢ နံၤအီဆအီဆအီဆကိသိးသဲးလဖး နဒဲးအီခီလီၤနီမွဲဧါ ကၠဲမွဲလီၤ နဒဲးအီခီလီၤနီ မဲခီလီၤပီၣ်လဲ မဲခီလီၤပီၣ်လဲ နသိယါနဲ မဲကဆါဖျဲ အမူအဖါလီၤ ကဆါဖျဲ မထီဝါသးနဲ မထီဝါသးနဲနီ မူဖါသဲးလၢအဲဝါအခုကၠိ ထီ ဆိနံၤနဲ ကၠဲအီဃုထီလုမံၤလါကျါ လၢဆံနံၤနဲထီဘၣ် ဂဲၤထဲကညးနဲလၢမူဖါဒုးထီနီ မူဖါသဲးနီ သးယွဲၣ်ကၠူဒ့အဖုအခုကၠိ ပစ္စည်းဆဖးဆမၤ ကလံၤကလးသဲး လီၤဃိလီၤပျီဝဲလီၤချါ မူဖါသဲး ရှောင်ရနုန ဒါသးလမဝါအခုကၠိနီအိၣ် ကဆါဖျဲ ဒူအီဆိ နံၤအီနံၤအီ ဆကိဆသိးသဲးလဖးနီ မၤဘၢအီဝါစံလီၤ လီၤပျါဝဲဒၣ် ကဆါကၠဲဘ့အီသိးသဲးဂီၤ ကၠဲကဆါကျိ လၢ အီလါ လၢအတုာ်အီကီနီမ့ၢ် သးဒုးကူးဝဲဒၣ် သၢထံသၢဘျီစံလီၤ နသံလီၤနီ သးဒုးကူးဝဲဒၣ် သၢထံသၢဘျီသဲးဂီၤ အီအီဝဲဒၣ် ပ့ၤသံသိးလဲကၠဲဘိဒု နဲဝံဧၢ နအီဘုလီၤနမူနဖါယိ မီမီလ့ သရၣ်ပညၣ်လၢအဝံအိၣ် အီဘုအီမူဖါသိးလီၤ ဆလ့အီဘုအီဟမူအဖါသံယိ မွဲပညၣ်အီသရၣ်ပညၣ်သဲး အဖၢသးလီလံ ဖၢသးမုၢ်လၢ်ကဲထံချိ ပျီအ့ဘၣ်ပလဂၤဖျိ ပဂၤဖျိအ့ ဖၢသးလီလံလီၤ လီၤဝဲပယီၤသိးသဲးဂီၤ နဲလ့လၢကၠိသဲးနီဂၢၢ်ဘၣ် ဆကဲပကၠီဆဲးသဲးလၢကၠိနီဂၢၢ်ဘၣ်ယၤနဲ ကဆါကၠဲ လၢဆိဒါယိ ကၠဲကဆါကျိနီ တီဖးလၢလုကးသဲးဂီၤ အမူသံ ထဲကယီနါလု သဝီအိၣ် ကၠဲကဆါကျိထီလိာ်အမူခိတၢ်ဒ့အဘံဒမၤထီလုသဝီအိၣ်နီဂၢၢ်ဘၣ်ယၤ လၢအဆိဆိအကၠါကၠါ မူဖါကိတၢ်လိာ်ထါဝဲနီ လၢဒါကၠိ ဒါကၠိလၢထးဝါအခုကၠိ လောပြပါလားစိုင် နဲသဲ အောင်းကိၣ်အောင်းယၢ်နီၤ အခုကျုံ ကျိုက်ကစားကျုံနီၤ လောထိုင်ဝဲဒၣ် အောင်းဘုလောင်မူဖာ လၢ အဝံအကျါဒါအိၣ် ထိအပုၢ်နီၤ ကဲထီၣ်ဝဲဒၣ်လၢပုၢ်လီၤ. နာ်သီယၤန့ၣ် မွဲအသိး တဂၤမုၢ်တဂၤခွါသံ ကျိုက်ကစားကျုံလောနိုင်ဒီး လၢ ထလၢအဘျီဘျီဒါအိၣ် ဒုတ်ပြောင်းကသီဖန် ဒုတ်ပြောင်းကသီဖန် လၢဝဲဒၣ် ဗျမ္မာဒစခွါ ပၢ်အောင်းပၢ်အိၣ်ခါဒါအိၣ် ယဲ ကစားကျိုက်အလုံနီၤ တီဖးအီၤလၢ မိၢ်လါကျး ကဲဝဲဒၣ် ကချောင်းစံလီၤ. ကျိုက်ကစားကျုံသံ အလုံ ပတုံပါရမီယိာ် ကချောင်းသံကဲဘၣ်စံလီၤ. အီၤလၢမိၢ်လါကျးနီၤဒီး တဂၤမုၢ်တဂၤခွါသံ ကဲလၢနီၤကချောင်းသံ လၢဝဲဒၣ် အထံအပျဲဒီးပၢ်ယၢ်ကျါ ပၢ်မၤဝဲဒၣ် ကချောင်းအဒုၣ်ဃိလၢ် ပၢ်မၤဝဲဒၣ် ကချောင်းအဒုၣ်ဆါလဲၣ် အဝဲကဲ ကချောင်းခွါ အဖးအယါအဆိနီၤ မ့ၢ်အဝၤအခုကျုံ ကချောင်းဝၤ ပၢ်ဘၣ်ဝဲဒၣ် အထံၣ်ဖျဲးအဒုၣ်နီၤ ဃိလၢ်စံလီၤ. ထီၣ်သိး ဆၣ်အီကံဒုအီကံထီၣ်အီၤယါ လါနီၣ်ဘိသံဒီး တဂၤမုၢ်တဂၤခွါသံ ကချောင်းဝၤယိာ်နီၤဒီး အီၣ်ဝဲဒၣ်ဒ့အမူၡါလၢဒုး အမူၡါနီၤ မ့ၢ်သးဒါဆဲး မ့ၢ်သးဒါဆဲးဧါ ဆၢတိၢ်နၢ်အသးဆါလၢဖၢနီၤ မ့ၢ်သးသံ မခုဝဲယါ မ့ၢ်သးမခုလၢမၢသံကဲ လၢအဃဲခိၣ်အဃဲခိၣ်သံ ဆကါဆဂဲၤ ပမဒါခိၣ်ဘၣ်တဲာ် အီၣ်လၢပှၤလီၤ. နီၢ်သဝဲယါန့ၣ် အယိာ်နီၤအမူသးဆါ မ့ၢ်သးဒါဆဲး အမူနီၤ အဝဲနီၤသးအီသးအီ အမူကိးနံၤဒံးလီၤ. အဝဲမ့ၢ်ဆခွါယီၤဒုး နီၢ်ထဲအသးဒ်ဖးဒုးယါဒီးပၢ်ယၢ်ကျါ ကျိုက်ကစားကျုံနီၤ အထယီၤ ဟဒါဘၣ်လၢမ့ၢ် အကၢ်လီၤဖုကဲလၢ်နီၤ တရံးဆီၣ်သံ အဝါဖျိးဖီၣ်လၢ နသ့နသ့ယါန့ၣ် အဝါဖျိးဖီၣ်လၢ ကဲလၢ်နီၤ တရံးဆီၣ်သံဂီၢ်ဒီး ကဲအဒုးလီၤ. နသ့ယါန့ၣ် တိၢ်နီၣ်ဒါခိၣ်ဒ့အသိးအဖုသံဂီၢ်ဒီး တၢ်ခူလီၤ အီဖျိးလီၤခါအံၤ ဘၣ်နီၣ်လဲၣ် အသံသးနီၤ အါ သးအါအခုကျုံ အီလီၤခါသံ မၤဘိမၤဘါ သးအါ တခ့ပဝါ အသးနီၤအါ အသးနီၤဆိ သးဆိသးအါ အီအခုကျုံ လီၤဖုလၢ်နီၤသံ ကဲလၢ်နီၤ တရံးဆီၣ်သံကဲဝဲဒုး ဘၣ်ကဲအဒုးဒၣ်လီၤ. နသ့ယါကိးဝဲဒ့နီၤ မ့ၢ်ကိး အီကံသးအံၤဆိ အီကံသးအံၤအါကိးဝဲဒ့ အီဖီဖျံကဲဝဲဒုးနီၤ ဟသုးသံ နသ့လီၤယါ ထီၣ်သိး တဂၤမုၢ်တဂၤခွါသဲသံ လၢနံၤနီၣ်ဒီး နကဲကဆီၣ်ခွါသံန့ၣ် နကမၤကၢ်ကၢ်နီၤအိၣ်ယုလီၤ. ဘၣ်လံာ်ကၠဲလၢအဃဲခိၣ်လၢခူၣ်လိလီၤမၤလၢလံလံ ယါယါလၢဖၢနီၣ်ဒီး လီၤဖးဒ့အမူလၢနွံ လီၤဖးဒ့အမူဃ့ၢ်သီလဲၣ် လီၤဖးဒ့အမူလၢနွံနီၣ်တၢ် ဘ့အမူမအီဘၣ်အီၣ်အါသိးကၠဲပဒုး အဝဲသၢဝံလီၤယါ တကိးဖီၣ်မွဲအဂ့ၢ် တကိးလါမွဲအဂ့ၢ် တကိးထံမွဲအဂ့ၢ် ဆၢအီဆၢအီမွဲအဂ့ၢ် သၢဝံလီၤ. ယါယါယါဒ့မူဖး ဘၣ်လံာ်ခူၣ်လိမၤလၢ ယါယါဒ့မူဖးသၢလၢ်နီၣ်သံန့ၣ် ထိအဆၢအထံဘၢနီၣ် ထိဂၤလါဝဲ နသ့နသ့လီၤယါန့ၣ် ထိအဆၢဝဲသံအီ လီၤဆီၣ်ဆွဲ ထိဂၤလါဝဲ အီဝဲလၢဖၢ အီဝဲလၢဖၢ အမူနီၣ်ကၠဲပဒုး လဲၤမ့ၢ်သးလၢဒါဝဲ ဒ့အသးဆါဂၤလၢအီဝဲကၠဲပဒုး ဒ့အဖိကၠီနီၣ်သးဆှီဆၣ်မးလီၤ. လၢနွံပၢ် လံာ်ခငါကဲဂဲၤထၢၣ် အမူလီၤ. ဖိကၠီ နမူယိာ် ဒ့နကၠီနီၣ် သူၣ်လီၤဆဲးသးလီၤဆဲးအိၣ်ဝဲ အီလၢယဲၢ်အီလၢယါ ကၠီသးဆှီဆၣ်မးလီၤ. အနီၣ်ကၠဲပဒုး နယိာ် မူပထဲဒိၣ်ထိၣ်သးဒ့နယိာ်လီၤ. လၢအဃဲခိၣ်မူပထဲဒိၣ်သးအီနီၣ်ဂၤအံၤ မူမၤဒိၣ်ထိၣ်ထဲသးအီနီၣ်ဂၤအံၤ အီနယိာ်လီၤ. အီနုာ်လီၤ နသ့ယါအီၤသး အယိာ် နကလုၢ်ဆၢမးလၢအဂၤဂီၢ် နလံာ်လဲလိာ် နလံာ်ခငါ နယူအံၤမူလၢထိၣ်ဝါနီၣ်ကၠဲပဒုး နမူယိာ် အသးမၢမအီယါသးပသံလဲၣ် အယါမထီၣ်သးပသံလဲၣ်. အမူလီၤပယီၤသိးနီၣ်တၢ် လၢအမူဖီၣ်ခူနီၣ် ဆအဲဒူမဲ Che du ke lo khu chong. O, ye o mai la. Ye ke la no cha khwa di. Ye mu laga bi ma shu ba do. Ye ma ni ye mu. E mo yang do. Ong tha ong ni mu la ni yo. De ye thi ye to. De ye long ye kle yo. Ye ma ong ki tho. Ye ma thao sha wai da. Chai o wai la khu long mai la. La a ba la chong no ko ni a mu de gong. De ka ma phan. Dai o lu a mu thi ko ni de. Dai o a mu thi ko ni de. Ta ko pho ta ko la. Cha ong cha o de la pha yu khwa dai ong we ko ni de ko ni de lo. Ke ka chong ma thi ma tu ke le. Na ke a du na ke a khu. Ka lau ka mai no ma a wai si. Ka lau ka mai i a chai ba du na mu na pha na yu khwa ma khlao a. E mo ya do la khlao a khu chong be yu khwa ma khlao do ba ma no le. A thao sha da. Thao sha da ma ke ma yo a. Yo e. Chen ne ke a khu di ne. Mau du i ba no. Ne ne ye ye ma thao sha da ke yo e. No do ya o ne. A no a yo no o. Ke a khu. Ke a khu no cha o ki du ya. Cha o ki nu ro du ya. La no no di. Mu pha khau ta du no. Lo wa a long ma. La o wa khu chong. Thao sha da. De sa khwa a ya a ya no. A we ko ni a mu. La a long shu a long ba la chong no. La ta ko kla thi ka ma nai no, dai ong dai o, ta ong ta o, ko ni de, ko ni de. A ni ya na yai thang we da la blong do. Ta ka mu cha, ta ka bu cha e. La, Baranasi do. Pau na la ga. Pau na mo e ne, ha la mya ya, mau chu ya. Ong khu ong kha la mai la kla no, ha la mya ya ne. A we no, phu gong ma gong, be ma ong wa do, chai kha, cha phu cha kha lu mai la kla lo. Phu gong ma gong, no do ya ne. Phu gong ma gong, ong khu ong kha la mai la kla, phan tha ma, phan tha ta phla, thai la ba la ma lu mai la kla no chai bo du. Gong ko sha we da cha cha lo. Thai ba le du ba. Wang phlu ong a ya. Phan tha di na le li le li long a, na ka tha na thai ba le. Wang phlu, ba wang phlu, no do ya ne. Ba wang phlu ko sha no no do. Yu mu yu pha, yu khwa a mu a pha ka chong wa no ta. Ha ma ni phu la ga, long wa, cha ta tao tha na, ko sha no da pha. La ha ma ni phu a phong khu no, a we cha yong ta, cha e du khu chong, a we do ne phlong ta de gong, me ba cha le, ong khu ong kha la mai la kla thai la ba khu chong, ba gong ko sha lo, a ni a na di, yai ma ya, gai di long sha, ong di ong wai, phan tha di thai ba le ka tha, no do ya ne. E mo ya do, na ba ka to e, na da ye yo no, me thi do gi ya. Be na ong na o ma dao pai do no, o ye mo dai ong dai o da we na, dai ong dai o a gai chong, a gai thong ba de gong. A yo no na ma thai ba da, yo pha da thai do pyong kha di no yo, thai tha we da lu ba ong do nai de gong, ma lao we da cha khlai. Ye o thong yo. Ka chong wa o thong yo no, na lo a phlong na ga i na ga. Ma lao we la blong, la blong, la blong, la blong. Ye o thong yo. Ye o de, ye mu ye pha thong yo. Ye plai khau ne thong yo. Ka chong wa o be yo no, na lo a phlong no ga i na ga. U ne ya. U ong de gong thai lu a de a thong ne. La yai la mo, do pyong ka ti cha khwa no chai bo du. Cha khwa ka chong wa ti we da lo. Cha khwa ti yo, a thi cha khi, a thi cha khi cha la no, ka ti tha yo, ka chong tha yo de no, ma cha khwa ka ye tha ma lo. Thong do pyong ka ti cha khwa no, ta ka mun ta ka khwa de ti, a thi ka chong wa ti khu chong, ma ba lu ai ka chong wa thong no du. No do ma ya. Cha le cha khwa ti yo ne, ka ti ka chong no, a thi ye. Thao. Ka ti ka chong. Ba le o, me cha khwa ka yen. Cha khwa ti yo ba chan de pa khi pa mau ta no ne. Na lu ha kham lo kla no chai bu du. Thao ka ti le a tha yo tha yo, thao ka chong le a tha yo tha yo. Be phlong ma ao do, be phlong ma e do do, be phlong ma ao chang do, ma e chang do no. Cha khwa no ka ti tha yo, ka chong tha yo, ka ti a yao ba, ka chong a yao ba. Pa le ong ta, pya long ta lo. Na ti lo ya ne. Thong do no a yo ka chong wa thi ye khu chong ma bai. မဘၣ်လူၤ ကဆီၣ်ဝးနီၢ်ဒု အဂီၢ်နီၢ်ကၠဲဝဲဒု ကဲကိးဒူမံၤလါ ဖျိးဒါကဆီၣ်ဝးလဲၣ် အ့ဒါလဂၤဂၤနီၢ် ယိၤ ဆှၢမဖျီၣ်လယါသး ဒ့ကံဒ့ထိၣ် နီၢ်သိးယၤန့ၣ် တဂၤမုၣ်တဂၤခွါသဲသံယဲ ဖုဂီၤမၢ်ဂီၤ ပျၢ်ဝီဖျိအီၤ ဟလမၠါမုၢ်ခိလဂၤ ဂၢၢ်ဘၣ်တဲဒ့မနံၤကံမနံၤထိၣ်နီၢ်ကၠဲဝဲဒု ဆခိးဆတၢ်သဲနီၢ် နီၢ်ချီလဲၣ် ဆခိးဆတၢ်သဲနီၢ် နီၢ်ချီလဲၣ်ဧါ အ့မဆူဘီ အ့မဆူဘၣ်နီၢ်ကၠဲဝဲဒု ဆခိးဆတၢ်နီၢ် နီၢ်ချီလဲၣ် ဘ့လသံယါသိး ဆပျဲၢ်ခိၣ်နံၤအသးမၢနီၢ် မ့ၢ်ကဆီၣ်ဝးလီၤ လၢနီၢ်သံ ဆှၢထီၣ်န့ၣ်လံ မနံၤမဆူဘီမဆူဘၣ် မနံၤဒ့ကံဒ့ထိၣ်ဒ့ယါခိၣ်ကၠိနီၢ်ကၠဲဝဲဒု နီၢ်ခိၣ် ဆခိးလၢချီဘၣ်ခိၣ်ကၠိ ဒ့ဆှၢဖျဲးဘိ သ့ၣ်နါလါမလူဆါသဲး လံထီၣ်ဝဲဒၣ်လုၢ်ကဆီၣ်ဝး ယူၤအီယူၤအီၤအမူလီၤဒါလီၤ နၤသံလီၤနီၢ် လံထီၣ်ဝဲနီၢ်တၢ် ဘၣ်အီၤဘၣ်အီၤနီၢ် ဒ့အသးဒ့အသီၣ်နီၢ် မ့ၢ်ဘၣ်ဆလဲၣ် ကၠဲဝဲဒု ကဆီၣ်ဝးယူၤအီအမူသးစၢ်နီၢ် ဒါအီၤတၢ် ကလုၢ်ဆမးဖၠါအံၤ မ့ၢ်ယပျဲၢ်ခိၣ်ဘၣ် ဟခမျၢၢ်လဂၤလီၤ ဟခမျၢၢ်လဂၤလီၤသံယါ မ့ၢ်ယပျဲၢ်ခိၣ်ဘၣ်လဂၤလီၤ ယအိၣ်ခိၣ်လိၤမံၤလါကျါ ယဂဲၤဆိန့ၢ်အီၤသးလဂၤ ဖၠါဂဲၤလဖးယိၤ ယအ့တိၢ်ဆၢဝဲနီၢ်ထံနီၢ်ကၠဲဝဲဒု ယအ့တိၢ်ဆၢနီၢ်ထံနီၢ်ကၠဲဝဲဒု မသံ တဘျီ မသံအါအါတဲာ်လီၤ လၢနီၢ်ဘိသံ ဖျိအ့သံလဂၤဂၤ ယသံလၢ ယတခ့ပဝးမဂၤဂီၤ အိၣ်လုၢ်မံၤလါကျါ ယူၤအီယူၤအီသးအီသးအီမူဖး သံယါမူဖးကတၢၢ် အကဆါသံကီးဒီး အီဒ့သံလၢ နၤသံလီၤနီၢ် ယိၤဆမူဂဲၤဖုယဲၢ်နီၢ် သံယါအီၤသးလီၤ ယမ့ၢ်ထိၣ်ဆတတၢ်နီၢ် မသံယါ သံယါအီၤသးလီၤ လၢနီၢ်ဘိသံ အ့တိၢ်ဆၢနီၢ်ကၠဲဝဲဒု ဖျိလကၠိမဘၣ်ဆဃၢနီၢ်မီၤယါ အသံသးမၢ အ့သံသံမသံနီၢ်မီၤယါ ဖျိသးမၢအ့သံအ့လၢအီဝါကၠဲဝဲဒု ယသံလၢနီၢ် မဂၤဂီၤလီၤ အ့မ့ၢ်အသိး ယသးမၢ အ့လၢအီဝါအီဝါဆိ ယသံ ယသံလၢနီၢ် ယဒဲဂၤဂီၤလံ အဝဲတိၢ်ပာ်အီၤဝဲသး အီဂၢၢ်ဝဲသး ပ့ၤအီၤသိးသဲးဂီၤ ဒီးန့ၣ်ဖျီအီၤသးလီၤ ဒီးန့ၣ်ဖျီအီၤသးသဲးဂီၤ ဆထၢၣ်ဆိ ဆထၢၣ်ဆိလုၢ်ဆှၢနုာ်ထီၣ်အီၤနီၢ်ကၠဲဝဲဒု ဂၤလုၢ်နုာ်ထီၣ်ပျၢ်သးသဲးနီၢ် ဘၣ်ဆၣ်ဒ့ ဆါအီဆါအီသဲးလဖးနီၢ်ကၠဲဝဲဒု ဒီးပာ်ယဲၢ်ကၠါ ဆါအီကယါဝဲ လၢနီၢ်သံဘၣ်အီဒ့ခလၢၢ် မလံယါသး မထၢၣ်ယါသး ထၢၣ်နံၤ အီဒ့ခလၢၢ် နီၢ်သိးယၤအီၤန့ၣ် ဆနအီခလၢၢ်မးသံအိၣ်ကၠဲဝဲဒု တကးမုၢ်ဆါ တကးဖုဆါသဲးသံ နသးအီဃၢၣ်မး နသးဃၢၣ်ဆါ နအီခလၢၢ် လၢနမလံယါသးလံဝဲ နမထၢၣ်ယါသးထၢၣ်ဝဲ နဘၣ်အီလၢခလၢၢ်ကၠဲဝဲဒု နသးဃၢၣ်ယါဃၢၣ်ယါ သးဃၢၣ်ကၠဲခိၣ်ကၠိ အဝဲအီအဆါလၢၤဝဲဒၣ် ဒုးအီအဆါယါအီၤန့ၣ် ကဲမ့ၢ်အသိးမ့ၢ်ဘၣ်ဆလဲၣ် အီကၠးယွၤနီၢ်ထံ လုၢ်မူခိၣ်ဘၣ်ဒီး ဟခမျၢၢ်သဲးလုၢ်အဝံၤဒၣ်အိၣ် တရံးဆီၣ်ဆကါသံ ဆချဲၣ်သံ ဘၣ်ဒီး ဟခမျၢၢ်သံနါသံလီၤ ဟမနံၤနါသံ ဟမနံၤချဲၣ် တရံးဆီၣ်သဲးနါသံ တရံးဆီၣ်သဲးဆချဲၣ်နီၢ်သံ ဟမနံၤသဲး နါသံလီၤ လုၢ်မူခိၣ်ဒၣ်အိၣ် လုၢ်မူခိၣ်ဒၣ်အိၣ် နါသံလီၤယါန့ၣ် အခါအီၤနီၢ် ဟနါသံယါ နါသံ နါလၢသံယါလီၤနီၢ်သံ ကနိးကနိး ဟထယၤဘၣ်အီၤဘၣ်သးလီၤ နီၢ်သိးန့ၣ် မ့ၢ်အသိးတဂၤမုၢ်တဂၤခွါသဲးသံ ကဆီၣ်ပျၢ် ကဆီၣ်ဝးနီၢ်လီၤပျၢ်ထီၣ်ဝဲဒၣ်စ့ၢ်ကီး နသံကထၢၣ်ဆိယဲလၢနုာ်ထီၣ်ပျၢ်သး အီကံအလီၤအဒါနီၢ် ဂံၢ်ဝးဝး ထံထံဆးဆး ဒီးပာ်ယဲၢ်ကၠါ လၢနီၢ်ဘိသံ ယသးလမီဘၣ်နီၢ်မ့ၢ်နီၢ်လဲၣ် အိးထီၣ်လုၢ် ယလီယဒါ ယမူဖးသးစၢ်အိၣ်ဒၣ်ယါ မ့ၢ်မူအီဘၣ်ပတလဲၤသံယါ မ့ၢ်မူမုာ်ယါပတလဲၤသံယါ လီၤဖးဒ့အဖူနီၢ် မ့ၢ်မူသံပတလဲၤ ဟလီၤဘၣ်အ့ၣ် လၢဝဲဒၣ် ကၠီဘိ ဒ့ယမူအခိၣ်ကၠိနီၢ် ယသးထငိၣ်ဘၣ်အခိၣ်ကၠိ အဆါသံမး ယအီဝဲသးအံၤ လီကျဲဂံၢ်သံမး မၤအီဘၣ်ယသးအံၤ နါသံလီၤနီၢ် အဝဲလီၤပျၢ်လီၤ စှၤပ့ၤအီၤသိးသဲးဂီၤ မ့ၢ်အသိး နအီလၢနုာ်ထီၣ်ပရၢသး အ့လမၤဘၣ် နမူအီအသးလုၢ်မံၤလါ နမူယူၤအသးမူဖးအခဲအတၢ်နီၢ်ကၠဲဘိဒု နၢယိၤ သံယႃႉမူဖးခုတ်တႃႇ အခိၣ်ကၠိ လွင်ႈဂႃႈ ယဘႃးပျဲၢ်တီၢ်နၢၤလီၤ။ ယမိၢ်ပျဲၢ်တီၢ်ဒၣ်ဝဲနၢၤ ထဲအီၤဘုအီၤနနူနဖးနီၤ မွဲအီၤတိၢ်ကၠဲဘၣ်ဒု ဆၢဖျီဝါနၢၤ ဆၢခွါဖျီဝါနၢၤ မူဖး ဆၢပျဲၢ်တီၢ်ဂံၢ်ဂံၢ်အွးအွး သံသံဆၣ်ကၠဲဝဲ ထဲအီၤဘုအီၤဝဲဒၣ်အမူဖး ထဲအီၤဘုအီၤဝဲဒၣ်အမူဖး ထိၣ်သံလၢဆီသဲးဂီၢ် အဝဲအသးမုၢ်အလီၤမၢ်လၢဘျီ ထဲအီၤဝဲဒၣ်လၢသဝီသဲးကိးဂၤဒဲးလီၤ. နၤသံလီၤနီၤ မွဲအီၤသိးတဂၤမုၢ်တဂၤခွါသဲးသံယဲ ဟအ့ယူဟမူဟဖးနီၢ်ကၠဲဘၣ်ဒု ဟဒူရှၢ ဟဒူရှၢထမါလီၤ. ယူအီၣ်မူဖးအခုတ်တႃႇ သံသံသံယႃႉယံ လိၤသံလိၤယံ ယူအီယူအီယံ သးအီသးအီယံ ကၠဲဘၣ်ဒု ဒူရှၢထမါလီၤ. မူဖးနီၢ် ဒဲးအီနံၤယီၤ ဒဲးအီအ့ သးအီသးအီကဲယီၤ သးအီသးအီအ့နီၢ်ကၠဲဘၣ်ဒု ပီၣ်လၢဂၤနီၢ် မူလၢအီလၢ ဖးလၢအီလၢဘၣ် လၢနံၤမုၢ်ငိၢ်ကၠဲဘၣ်ဒု ဖျိလၢဂၤနီၢ် မဒါခိၣ်တူၢ်နူဘၣ် ဆနူယၤကဲလီၤ. ဆနူယၤယိၤအီ 10 မံၤ ဆနူယၤဃိမံၤလဲၣ် ဆနူယၤ 10 မံၤ အကျးနီၢ်ကၠဲဘၣ်ဒု ဟမူဟဖး သးအီသးအီ ယူအီယူခွါ နံၤယၤသးလီၤ သံယၤသးလီၤ ယူအီယူအီအ့ သးအီသးအီအ့ ဖျိလၢဂၤနီၢ်ကၠဲဘၣ်ဒု မူဖးအ့အီလၢဂၤကိးလၢဖၢၣ် မဘၣ်ဒါခိၣ်တူၢ်နူဝဲဒၣ် ဆနူယၤလီၤ. နၤသံလီၤယၤ မွဲအီၤသိးတဂၤမုၢ်တဂၤခွါသဲး မူဖးခုတ်တႃႇအ့လိာ်ဘၣ်သးလၢဂၤဂၤကၠဲဘၣ်ဒု ဘ့မူဖးအဲၣ်ဒိးသိး ယကီၢ်ပံခးတၢ်အိၣ် ယအီမအီဘုအီဘၣ်ဝဲ အ့ဒူအီအိၣ် ယူဝဲလၢယၢၤ နီၢ်သိးမယါန့ၣ် ဘ့မူဖးဘၣ်သး ဆဘၣ်သးနီၢ်ကၠဲဘၣ်ဒု သးအီသးအီအ့နံၤ ဘၣ်သးအီသးအီ အ့လၢနံၤဝဲအိၣ် ယဖီၣ်ခူမူဖးခုတ်တႃႇ အီဒူမးလီၤ ဘၣ်သံယၣ် အ့သံယၣ်နီၢ်ဘၣ်လီၤ အခီအခီဒူယီၤ သံယၣ်ယီၤ အ့လိာ်ထီၣ်ဒၣ်နီၢ်ကၠဲဘၣ်ဒု လၢဟီအီၣ်အီဒူမးလီၤ. မွဲအီၤသိးတဂၤမုၢ်တဂၤခွါသဲးသံယဲ မူဖးခုတ်တႃႇအ့မူလိာ်ဘၣ်သးကၠဲဘၣ်ဒု မူနူထံၣ်ဃ့အ့မူလိာ်ဘၣ်သးကၠဲဘၣ်ဒု ဟဆၢလိာ်နီၢ်အီနံၤမံၤ ဆၢလိာ်အီဃိမံၤလဲၣ် မၢလီၤလ့ထီဖၢသးနီၢ်လၢမံၤ မၢလီၤလ့လံကၢ်ဖၢသးနီၢ်လၢမံၤ ဆၢလိာ်အီနံၤမံၤ အ့လီၤလ့လံကၢ်ဖၢသး အ့လိာ်ဘၣ်သးလၢလံကၢ်ဖၢသးနီၢ်ကၠဲဘၣ်ဒု အီလၢအီဝဲဘ့အီမအီသိးဘၣ်ဖံလီၤ ကိၣ်အ့လၢအီဝဲ သိးအ့လၢအီဝဲ ဘ့ကိၣ်သိးမအီသိးဘၣ်ဖံလီၤ အီအ့လၢအီဝဲ ဘ့အီမအီသိးဘၣ်ဖံလီၤ အ့လၢဆိလၢချဲဘၣ်ကၠဲဘၣ်ဒု ဒ့သံဒ့ဖးဘၣ်ဖံလီၤ လံကၢ်ဖၢသးနီၢ် လံကၢ်ဖၢသးနီၢ် ဘၣ်လိာ်ဃိမံၤလဲၣ် လံမံၤ အီအ့လၢအီဝဲ ဘ့အီမအီသိး ဘၣ်လိာ်ထဲ ကိၣ်သိးအ့လၢအီဝဲ ဘ့ကိၣ်သိးမအီသိး ဘၣ်လိာ်ထဲ အီ အီဂီၤသိဂီၤ အ့လၢအီဝဲ ဂ့ၤဃီခလီ အသိအ့လၢအီဝဲ ဘၣ်ဖံလီၤ အ့လၢဆိလၢချဲဘၣ်ကၠဲဘၣ်ဒု ဘ့မဆိမချဲသိး ဘၣ်ဖံလီၤ အနီၢ်မ့ၢ်လိာ်လၢလံကၢ်ဖၢသး ဆၢလိာ်လၢမံၤ နၤသံယၤဟီ ကဲမလိာ်ဒ့ထီ မလိာ်ဒ့ထီ နလိာ်ဒ့လံကၢ်ဖၢသးနီၢ်ကၠဲဘၣ်ဒု လိာ်ထိလိာ် မ့ၢ်ဘၣ်အခီအတၢ်နီၢ် လီၤဘျ့နံၤ မကြေနိုင်ဘူး။ နသ့နၤသံလီၤယၤန့ၣ် လီၤဘျ့နံၤ မကြေနိုင်ဘူး။ နလိာ်လၢနီၢ် ဒ့ဆၢအီဆၢအီ ဆၢကိၣ်ဆၢသိး အလီၤအကျဲ ဒ့သံဒ့ဖး လိာ်ထိလိာ်သံ မူဖးခုတ်တႃႇနီၢ် စ့ဒၣ်အ့ လၢဝဲဒၣ် ဘ့မစ့သိးနီၢ် ဘၣ်လိာ်ဒ့နီၢ်လဲၣ် ဘၣ်လိာ်ဒ့ထီဖၢသး ဘ့မစ့သိးနီၢ် ဘၣ်လိာ်ဒ့ဆၢနီၢ်လဲၣ် ဘၣ်လိာ်ဒ့ထီဖၢသး မ့ၢ်အသိးတဂၤမုၢ်တဂၤခွါသဲးသံယဲ မၢလိာ်ဒ့ထီဖၢသး ဘ့မူနူထံၣ်ဃ့ မၢဘျ့သိးနီၢ် မဘၣ်လိာ်ဒ့ထီဖၢသး လၢလီၤဒဲးဘၣ်အမ့ၢ်ယၤလၢဆီ မၢလီၤဝံၤဘၣ်သး မူဖးခုတ်တႃႇ လၢဖူဖီၣ်ခူဒူထဘီလဲၣ် ကၠဲဘၣ်ဒု ကၠဲကစၢ်ကလီၤလၢအနိၣ်လိၤ အီသဝီၡိၣ်ဝဲဒၣ် ထီအဒိၣ်အီလၢဖျိ ထီအဒိၣ်အီလၢဖျိ ဆိဖးလါစဲး မ့ၢ်န့ၣ် မၢဖံလီၤနသံ ဂီၤခူတီကၠွါ ဘ့ဝါလါ မူဖးခုတ်တႃႇအီဒုတဲ ဂီၤခူတောင်းကြွ ဗေဝါလာ မုၢ်ဖါခုတ်တာအောဒုတဲ။ ချိုဖါယွၤန့ၣ်ယီၤ ဂီၤခူတောင်းကြွ ဗေဝါလာ မုၢ်ဖါခုတ်တာအောဒုတဲ။ မလော်အခီၣ်ပယီၤနစဲး ဘဲနသ့နာ်မသံသိး ဂီၤခူယို အတောင်းအောဆါလဲၣ် 240,000 အထူရှိသော် နီၢ်သိးယၤန့ၣ် 240,000 အတောင်းအောဂီၤခူယို နအ့ထူဃိၣ်ဒ့မုၢ်ဖါခုတ်တာနီၢ်ကၠဲးဘိဒု ဂီၤခူယိုန့ၣ် ပမီၣ်မၤသးဘ့ဝါလာသုလီၤ။ ဝါလာသ့ယို ဘၢၣ်ငိုလီၤ။ ဝါလာနီၢ် အဘၢၣ်အတောင်း နသ့နာ်သ့လီၤယၤန့ၣ် ဝါလာသ့ယို တောင်းဘၢၣ်ငိုလီၤ။ မုၢ်ဖါခုတ်တာ နအ့ထူဃိၣ်ဒ့ဂီၤခူနီၢ်ကၠဲးဘိဒု ဂီၤခူယို မအီသးဘ့ဝါလာသုလီၤ။ မုၢ်ဖါခုတ်တာ ဒုဝါဒုဝ့ယၤ ကၠီဘိ ဘ့လူဝဲမုၢ်ဖါခုတ်တာမကဲသိး ကၠဲးကစၢ်ကျိၣ်လၢအနိၣ်လိၣ် အီတဝီၣ် ၡူၣ်လီၣ်ထီအဒိၣ်လဖျီၣ်ယို ကလုာ်ပမဘါသံယၣ်ကွၢ်ဒ့ ချိုဖါပျီ ဂီၤခူတောင်းကြွ ဗေဝါလာ မုၢ်ဖါခုတ်တာအောဒုတဲ။ ချိုဖါကွၢ်ဒ့ မုၢ်ဖါခုတ်တာအောဒုတဲ။ နဝီဒီး ဂီၤခူတောင်းကြွ ဗေဝါလာ မုၢ်ဖါခုတ်တာအောဒုတဲ။ နာ်သုလီၤယၤန့ၣ် ဂီၤခူတောင်းထုၣ်တောင်းလာနီၢ်သ့ နအ့ထူဃိၣ်ဒ့မုၢ်ဖါခုတ်တာနီၢ် ဂီၤခူယိုမၤသးဘ့သုလဲၣ် ဘ့ဝါလာသုလီၤ။ နာ်သုလီၤယၤန့ၣ် လိုင်ဒုထီၣ်ကြွလၢယၤ ယို ခူလူ ခူလိၣ်မိၢ်လါသုကျဲသိး လိုင်ယိုအီအါမးလီၤ။ ပဒုးပထီၣ်ပထံၣ်ခီယို ခူလိၣ်အဒု ခူလိၣ်ဖးသၢၣ်သဲ ခူလိၣ်မုၢ်လၢ်အၢသဲ အီကံယၤလိုင်ခွဲကဘီၣ်သဲနီၢ် အီကံအဒုအယၤန့ၣ် ဖျၢၣ်ထံၣ်ခီဖၢၣ်ယိုနီၢ်ယၤန့ၣ် ဒုဝါဒုဝ့ယၤ ထီၣ်ဝါထီၣ်ဝ့ယၤ ဒုလာနီၢ် ထီၣ်လာနီၢ် ထဘီၣ်နီၢ်သ့ ခူလိၣ်ဒုကြွ မယၤန့ၣ် ခူလိၣ်ဒုကြွလာနီၢ် ထဘီၣ်လိုင်နီၢ်သ့ လိုင်ဒုထီၣ်ကြွ လိုင်ဒုထီၣ် အဒုသံဒုထီၣ်သံထီၣ် ဒုကြွထီၣ်ကြွ ထဘီၣ်လီၢ်နၤနီၢ်သ့ နအ့ထူဃိၣ်ဒ့မုၢ်ဖါခုတ်တာနီၢ် ကၠဲးဘိဒု ဘ့ချီအနုာ်သါသုလီၤ။ ချီနီၢ် ဆနဲၣ် ဂီၤဘဲ ကီၢ်မဲာ်အူ အနုာ်သုလီၤ။ နသ့နာ်သိးယၤန့ၣ် အီကံလိုင်ဒုထုၣ်ဒုသံ လဲၤလိုင်ဝဲနီၢ် တမိၣ်သိနရၣ် မံမိၣ်တၢ် လဲၤလိုင်ဝဲနီၢ် တမိၣ်သိနရၣ် မံမိၣ်တၢ် မံမိၣ်တၢ်ဒုထုၣ်ဒုသံ မံဘၣ်က့ၤစူ မံမိၣ်အူ နသ့ဂ့ၤလီၤယၤန့ၣ် ဒုထုၣ်ဒုသံ နအ့ထူဃိၣ်ဝဲဒ့မုၢ်ဖါနီၢ် ကၠဲးဘိဒု ပျၢ်လိုင်ဒုလိုင်ထီၣ်သဲးလဖါနီၢ် ဘၣ်ဒိၣ်လၢဘ့သုလဲၣ် နံၣ်ချီဖူအနုာ်သါစ့ၢ်လီၤ။ ကီၢ်မဲာ်အူ အနုာ်မဲအီသီၣ်နီၢ် ပံၤယိလီၤ။ ဆနဲၣ်ဖူ အနုာ်မဲအီသီၣ်နီၢ် ပံၤယိလီၤမယၤန့ၣ် နံၣ်နီၢ်ထံလီၤလၢဒၣ် မယၤသိး လိုင်ဒုထီၣ်ကြွ ချီနုာ်သါ မုၢ်ဖါခုတ်တာအောဒုတဲ။ လိုင်ဒုထီၣ်ကြွ ချီနုာ်သါ မုၢ်ဖါခုတ်တာအောဒုတဲ။ ချိုဖါယွၤနီၢ်တယီၤ လိုင်ဒုထီၣ်ကြွ မုၢ်ဖါခုတ်တာဒုလၢဒုနီၢ် ထူဃိၣ်လီၤဝဲဒၣ်ပ့ၤနီၢ်သိးလီၤ။ အသ့လီၤနီၢ် မုၢ်ဖါခုတ်တာဒုလၢဒုနီၢ် ထူဃိၣ်လီၤဝဲဒၣ်ပ့ၤနီၢ်သိးလီၤ။ နီၢ်မဲာ်ဒီး တဂၤမုၢ်တခီခါသ့ ကၠဲးကစၢ်ကျိၣ်လၢအနိၣ်လိၣ် အီတဝီၣ်ၡူၣ်လီၤဝဲနီၢ် ဘ့သုလဲၣ် ကၠဲးဘိဒု ကၠၢ်ကဝၣ်ယို လဲၤမးလီၤ။ စဲကၠၢ်ဝလၤ စဲကၠၢ်ဝလၤသ့ၣ်အိၣ်န့ၣ် မမီၣ်လ့ အနၢၤဒီးအကၤသီ ဆမီၣ်သ့ၣ်အိၣ် ထီသ့ နလံၤလုၢ်မၤအိၣ် နလံၤလုၢ်မၤအိၣ် ယိၤမၤခူအိၣ်ထီသံယၤ ဆမၤခူအိၣ်ထီသံနသံဂၤ ဘ့မၤခူထီလၢသံယၤသိ ကကဝၢ်အဘိဘိ အဘိဘိ အဘိဘိ ဟနါလီလံ ကကဝၢ်တယိၤ မဲကိၣ်ကယီၤဖးလဲၣ်လၢမၤယံၤလီၤယၤန့ၣ် ကကဝၢ်လဲၤကွၢ်ထိလဲၤကွၢ်လၢနီၢ်သံ ကကဝၢ်အိၣ်လဲၤမးလီၤ အဘိသံအါမးလီၤ ကကဝၢ်လဲၤကွၢ်ဂၤ ထးခဲပၢ် အနဖး ထးနီၢ်အီၤဒ့အမံဖၢၣ် ထးမံဖၢၣ်အယၤလဲၤဧါ ထးမံဖၢၣ်အအိၣ်လီၤန့ၣ် ကကဝၢ်အဘိအါအါ အဘိလဲၤလဲၤလၢနီၢ်သံ နအ့ထူဃဝဲဒ့မူဖးခုတၢ်နီၢ် ကကဝၢ်လဲၤလဲၤအါအါတဲလၢဖးနီၢ် မၤသးဘ့သ့လဲၣ် ဘ့ထးမံခဲဖၢၣ်သူတၢ်လီၤ နသံအီၤန့ၣ် အနီၢ်ထးအခဲဖုအခဲပၢ် ထးအခဲဖုအခဲပၢ် နသံဒၣ်တၢ်န့ၣ် ကကဝၢ်လဲၤကွၢ် ထးခဲပၢ် မူဖးခုတၢ်အီဒုတဲ ကကဝၢ်လဲၤကွၢ် ထးခဲပၢ် မူဖးခုတၢ်အီဒုတဲ အလၢမ့ၢ်ဒီးတဂၤမုၣ်တဂၤခွါသ့ၣ်သံ ထံမၢ်ဆမၢ် ထံမၢ်ဆမၢ် နသံနသံလီၤယၤန့ၣ် ကိၣ်ကယီၤခူဒၣ် ကိၣ်ကယီၤဒ့ထံကျါ ထံကျါဒ့ကိၣ်ကယီၤ ကိၣ်ကယီၤယိၤအအိၣ်လီၤ ထံကျါနီၢ်လဲၤ နသံနသံလီၤယၤန့ၣ် ဂီၤခူဒ့ထံ ထံဒ့ဂီၤခူ ပီၣ်လဲၣ်လဲၣ် ပီၣ်အ့လဲၣ် ထံလဲၣ် ဂီၤခူ အ့ ကိၣ် ကိၣ်ကယီၤခူဒၣ် ကိၣ်ယိၤအ့ ထံနီၢ်လဲၣ် ကၠီဘိၣ် ဂီၤခူယိၤ ဘၣ်အီထံဖဲခူ ဂီၤခူဖီၣ်လါနီၢ်ထံအီ ထံဖီၣ်လါနီၢ်လံၤအီ နသံနသံလီၤယၤန့ၣ် ဂီၤခူယိၤအီဂီၤခူ ခူလိာ်မံၤလါသ့ၣ် အီဒၣ်ထိၣ်ဒူဒံထိၣ်ဒူဒံ ဂီၤခူဖီၣ်လါအီၤ ဆၢနီၢ်အီလဲၣ် ထံအီ ထံပတုာ်ဝဲဂီၤခူ ထံဖီၣ်လါဆၢအီလဲၣ် လံၤ လံၤပတုာ်ဒၣ်ထံ ကကိၣ်ကယီၤသံအိၣ် ဂဲၤသၢအီတၢ်အီသးဘ့ၣ်နီၢ်သိးလီၤ. အခါအံၤဘၣ်အိၣ်လီၤဃိလီၤဃိ လၢအလီၤဃိလကဲလီၤဃိ လၢအကဲအီလကဲကဲအီ နသံလီၤယၤ မ့ၢ်အသိး မလီၤအသးနီၢ် မၢ်စမၢ်လံၤကၠဲ မၢ်စမၢ်သံအိၣ် ထံအါမးလီၤ. အါထဘီအါလဲၣ် ဟနါဘၣ်လံ ဟခဲမဘၣ်ဒဲး ဟနါမဘၣ်ဒဲး မၢ်စမၢ်ထံအါ တဂၤမုၣ်တဂၤခွါသ့ၣ်သံ မၢ်စမၢ်ထံအါ ဘ့ၣ်ဃွဲသး ဆၢအ့ဆၢနီၢ် ထံဃွဲဖျိလီၤလီၤ. ထံဃွဲဖျိသံယိၤပံၤပံၤလီၤ. ဃွဲ ဃွဲသး မ့ၢ်ယၤန့ၣ် ထံဖျိယၤန့ၣ် ဃွဲသးလီၤဝဲဒၣ် မူဖးခုတၢ်ဒုထဘီလဲၣ် ကၠဲဘိဒု နအ့ထူဃိဒ့ မၢ်စမၢ်လၢနီၢ်သံ မၢ်စမၢ်ထံအါထိၣ်အါလၢနီၢ်သံ နအ့ထူဃိဒ့ မူဖးခုတၢ်နီၢ် ကၠဲဘိဒု ထံအါအါသဲလၢဖးနီၢ် ဘၣ်ဒိဝဲဒၣ်ဘ့ၣ် ဃွဲသး ဃွဲဖျိ ဆၢဆၢဖျိနီၢ်လီၤ. နသံလီၤယၤန့ၣ် မ့ၢ်ယၤသိး မၢ်စမၢ်ထံအါ ဘ့ၣ်ဃွဲသး မူဖးခုတၢ်အီဒုတဲ မၢ်စမၢ်ထံအါ ဘ့ၣ်ဃွဲသး မူဖးခုတၢ်အီဒုတဲ ဆိဖါအီၤ မၢ်စမၢ်ထံအါ မလီၤအသးနီၢ် မူဖးခုတၢ်သံယိၤ အဒူအပံ နလီၤဘၣ်လံ နခဲဘၣ်လံ နသံဝဲယၤန့ၣ် မူဖးခုတၢ်ဒူအါအခိၣ်ကၠီ တဂၤမုၣ်တဂၤခွါသံ ထီလီၤဆိလီလၢကၠါ မူနီၢ်အိၣ် ယိၤအီၤလၢဆူၣ်ထဲကံခီၣ်လၢဖး, ဖးနီၢ်အိၣ် ယိၤအီၤလၢဆူၣ်ထဲအဃိခီၣ်လၢဖး, ဒဲးအီလၢနီၢ်လၢဆိယိၤ, အီဘုအီၤလၢဆိယိၤ, မံထိၣ်နီၢ် အီထိၣ်နီၢ် အံထိၣ်နီၢ်, မူဖးအဆၢခုနီၢ် ဟလူၤဘျါဒၣ်အံၤ ထီဒၣ်အံၤ, နသံလီၤယၤနီၢ်, လၢနီၢ်လီၤထဘီနီၢ်ဒၣ်, လၢနီၢ်လီၤထဘီနီၢ်ဒၣ် န့ၣ်ဧါလၢန့ၣ်ဧါ ကၠဲဘိဒုနီၢ်, တဂၤမုၣ်တဂၤခွါသံ, လူသးဒ့ဟနါသံ, ဟနါအံၤသံ ဟအံၤသံယါနီၢ် ဟန့ၣ်လီၤ, ဟနါအံၤသံ ဟလၢသံယါဘၣ်နီၢ် ဟမန့ၣ်ဧါ, န့ၣ်, ကၠဲဘိ မိဘမေတ္တာ ကြီးမားပါသည် လိမ္မာသူသာ အသိဆုံး။ မိဘမေတ္တာ ကြီးမားပါသည် လိမ္မာသူသာ အသိဆုံး။ ဖျိုအယဝ်ဘါချာတလဖါလော မသိယဘါ မူဖါကုတ်တာဒူ နလဲအယဝ်လဘါကျိုင်ဝဒူ မူဖါကုတ်တာ အာထုံအာ ဒူထုံဒူ နမူသိယ နမူသိယ အေမွေအသို ဒူဒူ အာအာ မူဖါကုတ်တာတလဖါ အေမူလိုအသာ ထုံအဘျါစီ ကျိုင်ဘို ဘါလိုပေသီလဲ မဒဝ်နဲဒေထော်လော မဒဝ်နဲထော်လော နသိယနဲ မဘါလိုဒေသဝ်ထျာ မဘါလိုဒေချလဲ ဟမူဟဖါ အသဝ်ထျာ အေရှာ ဘေသဝ်ထျာ မအာထောင်သို ဟသမူဟဖါ သဝ်ထျာ အေလမဲဘါ အေလကဲဘါ ဘေသဝ်ထျာ မမဲမကဲထောင်သို ဖူသဲလဖါနော် ဘါမမဲလောင်း အမူဖါသဝ်ထျာလော။ မူဖါသဝ်ထျာ အေမဲလောင်း မအေကဲဖူနော် ကျိုင်ဝဒူ မူဖါခုတ်တာနော် လိုထောက်ယဝ်။ နာသိလောယနဲ မူဖါခုတ် မူဖါ ကဲမူကဲဖါကနော်နော် ကဲမူကဲဖါလနော် ဒီ သဝ်ထျာ လအာဒိုင်ဘါသီ အောရှိ လမဲဒိုင်ဘါ လကဲဒိုင်ဘါသီ အောရှိ ဘေမမဲ ဘေမကဲသို မူဖါသဲ အောင်တိုင် ဖူသဲ အောင်တိုင်ဝီလောင်း အေသီ အေဘါ အေကဲနော် ကျိုင်ဝဒူ မူခုတ်နော် လိုထောက်ယဝ်။ လမဲ နာသိယဝ်နဲ သီလ အတခေပဝါ တခေပဝါ လထောင်ဘါဒိုင်ဘါ မူသဲဖါသဲနော် ဘေတခေပဝါ မမကဲ မထောင်ဘါသို အောင်တိုင်လောင်း ဘုံလောင်း ဖီလောင်း ဖူသဲလဖါနော် ကျိုင်ဝဒူ မူဖါခုတ်တာနော် လိုထောင်ဘါယဝ်။ အတခေပဝါ မူသဲနော် လထောင်ဘါဘါ ဖူနော် ဘါအောင်တိုင် မထဘ အောင်တိုင် မထဘ အခုကျို မူဖါသဲ အတခေပဝါ အေထောင်ဘါနော် ကျိုင်ဝဒူ ဖူလဂါနော် လိုအမူခုတ်တာ ထောင်ဘါယဝ်။ နာသိလောယနဲ အေမွေအသို ခွေမယဝ်လဲ နံမယဝ် သဒ္ဓါ သီလ နသိုဟော အေဝံဒီး စေတနာ မူဖါသဲ မဘုတ်မဘါ လထောင်ဘါဘါ ကျိုင်ဝဒူ ဘေမူဖါ မဘုတ်မဘါ မထောင်ဘါသို အဖူနော် ထဘါဝီလောင်း မဘုတ်ဝီလောင်း မဘုတ်လနော်ထီ မဘါလနော်ထီ ဘုတ်လဘါလနော်ထီ အဖူသဲ အောင်တိုင် ပတွံ ဘုံဝီလောင်း အဖန်သာ အေ လိုကဒါနိုင် မူခုတ်တာ ဘေနော်သို ကျိုင်ဝဒူ မဲလိုဝေထောက် လမယဝ်။ သဒ္ဓါ သီလ စာက ပညာ ချက်သီချက်ဘါ ပည လအောဘါ မူဖါနော်အို အဖူသဲနော် ဘါလိုဖီလောင်း ချက်သီချက်ဘါ ဘါအောင်တိုင်ဖီလောင်း ထောတရားသဲ ဘါဒိုင်ချိုနာထောသဲ ဘါဒိုင်ဂန် ဗဟုသုတ အောင် ချက်ဂန်ချက်ဒါ ဗဟုသုတ အေအာ ပည အေဖါအောင်နော် ကျိုင်ဝဒူ ဖူလဂါနော် မဲလိုဝိုင် မူဖါခုတ်တာ ထောင်ထောင်ဘါဘါ လိုဝေဒါ မူခုတ်တာလော။ အေမွေအသို မူနုံထီခွေဒူ မူနုံထီခွေအာ ဘေလိုမဘျါသိုနော် တကာမုတကာခွါသီ ဘါလိုဒေထော် လီမဲလော။ သဒ္ဓါ သီလ စာက ပညာ အီလေးဖြာ မဘါ ကျေးဇူးစတရား။ ချိုဖါနဝံဒီး သဒ္ဓါ သီလ စာက ပညာ အီလေးဖြာ မဘါ ကျေးဇူးစတရား။ သဒ္ဓါ သီလ စာက ပညာ အီလေးဖြာ မဘါ ကျေးဇူးစတရား။ မူခုတ်ဖါခုတ်သဲလဖါ ဘေပတုတ်ချင်အိုင် လိုအိုင် မကျိမဘျါသိုနော် ဘါလိုဒေထော် ခွေမဲလဲ။ လီမဲ သဝ်ထျာ လအောဝါ မူဖါ ဘေသဝ်ထျာ မအောသို တကာမုတကာခွါသီ တခေပဝါ သီလ လအောဒိုင်ဘါ မူသဲဖါသဲနော် ဘေတခေပဝါ မပါဒုသာ မကဲသို မဘုတ်မဘါ ဝါသနာ လပါဒိုင်ဘါ မူဖါသဲလဖါနော် မဘုတ်မဘါ ဘေဝါသနာ စေတနာ မပါသို ပည လဖါဒိုင်ဘါ မူဖါသဲလဖါနော် ဘေပည မဖါသို ဖူသဲ ဘါအောင်တိုင်ဘို ဖူသဲ ဘါလိုလော။ နာသိလောယနဲ။ အေလောဘေယိုနော် ကျိုင်ဝဒူ မူတုတ်နုံထီခွေနော် ဘျီမလော ဘျီမလော လိုဝိုင် မူတုတ်နုံထီခွေနော် ကျိဝိုင်လောက်ဖော။ နာ်သီးယၢဝ်းယႃႇနဲၣ်။ အဲ မွဲယၢဝ်းသိၣ် တကးမုၢ်တကးခွါသဲသီးယဲၢ် လန့ၢ်မုၢ်ဒါယိာ် အ့လူနီၤ မဒူၡႃႇ၊ အ့လူနီၤ ကၠီနီၤလဲၣ် မဒူၡႃႇ မထီထီၣ် မစံကျၢ် မၡူဘီ မၡူဘၣ်၊ အ့လလူဘၣ်နီၤ မနုယႃႇ။ နသီဘၣ်သၣ် ဆဒူၡႃႇ၊ နသီဘၣ်သၣ် ဆနုယႃႇ။ အ့ဘၣ်သၣ် ဆဒူၡႃႇ ကၠဲးဘိဒူ မိၢ်ဖါအခိၣ်အတၢ် ဘၣ်လူကိးဂၤဒဲးလီၤ။ သ့ၣ်ယၣ်ဘၣ်ပ့ၤအသိးလမၢ် ယူၤအီယူၤအီမိၢ်ဖါ မိၢ်ဖါသ့ၣ်ယၣ်တၢ် ဘၣ်ကျဲအနၢၤလိ ဆယူၤအီယူၤအီအီလီၤ။ ဘၣ်ကျဲအနၢၤ ဘၣ်ဆၣ်နီၤလဲၣ် ဆအီယူၤအီအီ လၢအီလဂၤအီလဂၤလီၤ။ နယူၤအီယူၤအီဝဲမိၢ်ဖါအ့ ကၠဲးဘိဒူန့ၣ် ဘၣ်နၢၤအိၣ်န့ၣ် အနီၤ မဆါမုၢ်ခိတၢ် မဆါမုၢ်ခိတၢ် မနၤမုၢ်ခိတၢ် ဆအီကံထီၣ်ဟသံ နီၢ်သိၣ်ဃီ အဲ မ့ၢ်ယါသိး ထီတၢ်ကၠိလီလၢဆၣ် အဲၣ်ဒိးဘၣ်ဝဲဟၢ လၢအဂီၢ်ပံခါ ဟမူအဖါသဲးလၢဖးနီၣ်အိၣ် သးစၢ်အီၤနၤလၢဖၢၣ် ပမဘၣ်ထဲအဲၣ်ဒိး နီၢ်သိၣ်ယါအီၤန့ၣ် ဆအဲၣ်နီၣ်အီကံလီၤဝဲဂ့ၤ အီကံနံၣ်ဂိၢ် မိၢ်ဖါအဲၣ်ဒူကၠဲးဘိဒူ ဖူသံဘၣ်အဲၣ်ဒူမိၢ်ဖါ နီၢ်သိၣ်ယါအီၤန့ၣ် ဆအဲၣ်အ့နံၣ်ဂိၢ်န့ၣ် ဆယိၤလၢဆိဟမူ နီၢ်ဖၢၣ်ဒီးဟမူ မွဲသံသံလၢမွဲသံသံ နီၢ်ဖၢၣ်ဒီးလၢအဂုၤဂၤလၢဂၤ ပမဘၣ်လံကဲအဖူသံသံ မ့ၢ်ယါအီၤန့ၣ် နလၢဖၢၣ်ဖၢၣ်ယဲလၢဘျီဘျီ နလၢဖၢၣ်ဖၢၣ်ယဲလၢဘျီဘျီ လၢနၢၤခီၣ်နမၤဝဲ အ့လၢဒၣ်ပၢၼ်ဘၣ်ကၠဲးဘိဒူန့ၣ် တဂၤမုၢ်ဆါ တဂၤဖုဆါသ့ၣ် ဘၣ်ကျဲအနၢၤအိၣ်န့ၣ် မဆါမး မထီၣ်အနအီသံးလီၤ နီၢ်သိၣ်ယါအီၤန့ၣ် အဲ မ့ၢ်ယါသိး တဂၤမုၢ်တဂၤခွါ ထီသိးမီၢ်နဲမမၤလီၤဘၣ်သးလၢမ့ၢ် ကနံၣ်ဟမူထံးဖးထံးလီၤဝဲ မ့ၢ် ဟမ့ၢ်ဆါသဲးသံ ဟဘၣ်အီကံပ့ၢ်မိၢ်ဖါသဲးလီၤ နသံးလီၤယါန့ၣ် ပျၢၤကနီၤကနီၤဆိဖါနိၣ် အီဘုအဖူခွါယိာ်န့ၣ်နၤ အီဘုအဖူမုၢ်နီၢ် အီသၢလၢခွဲဒၣ် နီၢ်သိၣ်ယါအီၤန့ၣ် အနီၢ် နသံ ဆခိၣ်ဆတၢ်ဟဲသံယါစံ ကၠဲးဘိဒူ ဟမူဖါ ထံးထံးမွဲအဂံၢ် ဟမ့ၢ်ဆါမွဲအဂံၢ် ဘၣ်အီကံပ့ၢ်မိၢ်ဖါသဲးလီၤ နသံးလီၤယါန့ၣ် လီၤ ထီအလီၤဆ့ၣ်နီၤ ကၠဲးဘိဒူ တဂၤမုၢ်တဂၤခွါသဲးသံ ထၢလုၢ်ကၢ်ယိာ် နအီကံအဘ့ၣ်မိၢ်ဖါသဲးနီၤန့ၣ် မၤနၢၤနီၤဆိၣ်အံၤ တဖျါနံၤနၢၤကဲအံၤ နီၢ်သိၣ်လီၤဟီ အဲ မ့ၢ်ယါသိး တဂၤမုၢ်တဂၤခွါသဲးသံယဲၢ် ကၠဲးကဆါကျိတဝီလီၤထီၣ်ၡိဘ့ၣ်နီၢ်သိၣ် မ့ၢ်ယါန့ၣ် လၢအဝ့ၢ်ကဲကဆီအွးတၢ်အိၣ် အီဘုအီအမူ ပျဲၢ်ခိၣ်ဝဲဝဲ ဟခမျၢၢ်ပ့ၢ်အီသူးပ့ၢ်အီသူးနီၤ မဲာ်ပီၣ်လဲၣ် ပီၣ်ပီၣ်လဲၣ် ကၠဲးဘိဒူ အဝ့ၢ်ထဲးပီၣ်ဝဲနီၤန့ၣ် ဖၠါ ဖူဂီၤမၢ်ဂီၤ ကၠဲးဖျံးဖျီဂၤဖျိး လၢမံၤလါကျးနီၤ မဲာ်ဒ့ၣ်ဝဒါစ့ၢ်လီၤ နသံးလီၤယါန့ၣ် ဒ့ၣ်ဝဒါ အီဖျိးဆခိၣ် သ့ၣ်ယၣ်ဖျိးဆခိၣ် ဖျိးဘ့ၣ်ဒ့ၣ်ဝဒါသိးနီၤ လမ့ၢ် နသံးလီၤယါန့ၣ် ဖၠါကဆီအွးနီၤ ကၠဲးဘိဒူ မ့ၢ်ဝဲဒၣ် ကၠဲးကဆါကျိလီၤ အမူနီၤ မ့ၢ်ဝဲဒၣ် လၢဆိၣ်ယိာ်သံ မဟာယၤဒ့ဝံၤ အမူယူၤလီၤ နသံးလီၤနီၤ ဆခွါနီၤ မ့ၢ်ဝဲဒၣ် သၣ်ရံပုတ်တရာစ့ၢ်လီၤ နီၢ်ထံယါသး ဟထီလၢဆိၣ်လီၤလၢကၠါ လၢကၠါယိာ်ဟဒါခိၣ်သး ဒ် လဂၤလမံၤ လဂၤလမံၤ ဒါခိၣ်သးဘၣ်ဒိအံၤ နီၢ်ကၠါနီၢ်ကၠါဒီးသံ မဒါခိၣ်သး မဒါခိၣ်သး အပိာ်ပတလဲၤဟလီၤဘၣ်အံၤ လၢနီၢ်ဘိသံ ဆဃုဒူဃုဖုၣ်နီၤ ပမိၢ်ဒါခိၣ်သး နီၢ်ဒူနီၢ်ဖုၣ်နီၤ မ့ၢ်ယါ မ့ၢ်ယါန့ၣ် ပမိၢ်ဒါခိၣ်သး နီၢ်ဒူနီၢ်ဖုၣ်နီၤ ကၠဲးဘိဒူ အ့ဒါခိၣ်နီၤ ကၠဲးဘိဒူ လဂၤဂၤအတၢ်နီၤ မၤအံၤထီဘၣ်ကိးဂၤဒဲး လဂၤဂၤအတၢ်နီၤ ဘၣ်မၤဝဲဒ်လဲၣ် လဂၤဂၤအ့အတၢ်မၤအံၤထီဘၣ်နီၤ ကၠဲးဘိဒူ ဒိၣ်လီၤလုၢ်ကၢ်ယိာ်နီၤ မၤလီၤ ဃံလၤ ဃံလၤယါ နတဝီလၢဖျိ နတဝီလၢဖးသံ ဃံလၤလီၤ လဂၤဂၤမၤအံၤထီဘၣ် လဂၤဂၤလီၤဝဲအတၢ်နီၤ မၤအံၤထီဘၣ်နီၤ မၤလၢကိးကၠိကိး လီၤဒံးလီၤ နီၢ်သိၣ်ယါန့ၣ် နၢသံခီဒီးအတၢ်လီၤဖျါ ယဲၢ်သံခီဒီးအတၢ်လီၤဖျါ ကၠဲးဘိဒူ မၤလၢအီနီၢ်ကၠိလၢအံၤ မဲာ်နၢအကၠိ မဲာ်ယဲၢ်အကၠိ အဂဲၤကီကါ တၢ်အီကိးသး နီၢ်သိၣ်မ့ၢ်ယါန့ၣ် အယိာ်နီၤ ထမၠၣ်နုာ်လီၤ မဲာ်အတၢ်လၢထီဘၣ်ဘၣ် မၤအတၢ်အထီဘၣ်ကိးဂၤဒဲး ယိုလချိုယို ယကဲချလဲၣ်, ယဲကဲသွင်ခါဂို မၤသွင်ခါအတၢ်အံၤထီဘၣ်, ယဲကဲတကၤဂို မၤတကၤအံၤထီဘၣ်, အနီၢ်ဃံလၤနံၤလံကၤ, နီၢ်သိးယၤန့ၣ်, ယဲကဲဖုဂို မၤဖုအတၢ်အံၤထီဘၣ်, အံၤကဲမူဖးဂို မၤမူဖးအတၢ်အံၤထီဘၣ်, နီၢ်သိးမယၤန့ၣ်, အံၤလၢထီဘၣ်ဘၣ်နီၢ်ကၠဲးပဒု နၤယါဖၣ်သးနီၢ်န့ၣ် ပြီၤမးလီၤ, ကဒုးအီၤ ကထါအီၤ, အတၢ်အတၢ် မၤလၢထီဘၣ်ဘၣ်နီၢ်န့ၣ်, နၤယါဖၣ်သးနီၢ်န့ၣ် ပြီၤမးလီၤ, ကဒုးအီၤ ကထါအီၤ, နသ့ၣ်ညါန့ၣ်, မ့ၢ်လဂၤဒ့အတၢ်မၤအံၤထီဘၣ်နီၢ်န့ၣ်, နၤယါဖၣ်သးနီၢ် ပၢ်သးဆွး လံၤပီဖၣ်သး သဝီဖၣ်သးနီၢ်န့ၣ် ပြီၤဆၣ်မးလီၤ, နထီဘၣ်ဃီဃီလီၤ, နသ့ၣ်လီၤယၤန့ၣ်, မ့ၢ်ဟဲကဲအီၤလံကၤ ဟဲကဲသးသးတဝၢယိာ် ပဘၣ်အီၤဒံးအတၢ်, ပအတၢ်ပအံၤထီဘၣ်နီၢ် ဃံလၤယၤ, နသ့ၣ်လီၤယၤနီၢ်, မ့ၢ်အသိးတဂၤမုၣ်တဂၤခွါသ့ၣ်သ့ၣ် လီၤထဲးဘၣ် ကၠဲးကစၢ်ကျိၤအထီဖၣ်သး, မူဖးခုတၢ်ဘၣ်သံယၣ်, အ့လိာ် ဒူၡး, လၢလိာ်ဘၣ် နုာ်ယၤ, ဘ့မဖုံဆနုာ်ယၤ, ဘ့မထုံဆဒူၡးသိး, ဂၢၢ်ဘၣ်ဒီးထီဘ့ယိာ်သိး အခုကၠိ သုခိတာ hontu sabbasā, iminā dhammapucchena sukhitā hontu sabbasā. ဆိနၢ်ဘၣ်ဂၢၢ်ဘၣ်မၤဘိပူဇော်ဘၣ်ထီ, မူဖးခုတၢ်ဘ့ယိာ်သိး အခုကၠိ sabbasā ကၠဲးထီၣ်သီၣ်နဲအီၤနဲအီၤ, ပတွံၢ်ဘီကီၢ်န့ၢ်ဂၤဂီၤ မနံၤဂံၢ်ဝါ တကးခမျုးသ့ၣ်လဖးဒီး, sukhitā နီၢ်ဆါဒ့သး ဆူချ့မၤလၢ်, hontu ဂ့ၤဂ့ၤဝါဝါ ထံထံဆးဆး, နံၤဘၣ်လါစဲးလီၤချါလီၤ. လီၤခါထီၣ် မၤတၢ်ထီၣ်ထံချ့, မၤဘျဲၣ်ဆဲးလီၤလံကၤ, ဘ့သွင်ခါ ဆိဖါသူၣ် ဆိဖါဆိမၤလၢ်ကိးဂၤဒဲး, တကီၢ်တဝီအလီၢ်အဒါ သးမွဲအီသးသးဂၤတဝါ, အမုၢ်အခွါလၢလွံၢ်ဖး, အဒူအပ့ၤထုံလီၤချါ, အီလၢဃံခူသီဝီသး, တိၢ်နီၣ်ဃံဝံဝဲသနါ, ဒါခိၣ်ဃံဆၢဆှီဆၢနၤ, ဖိလါတဲဆၢဆၢသဲးကိးဂၤ, တကီၢ်တဝီအလီၢ်အဒါ သးမွဲအီသးသးဂၤတဝါ, အမုၢ်အခွါလၢလွံၢ်ဖး, အဒူအပ့ၤထုံလီၤချါ, အီလၢဃံခူသီဝီသး, တိၢ်နီၣ်ဃံဝံဝဲသနါ, ဒါခိၣ်ဃံဆၢဆှီဆၢနၤ, ဖိလါတဲဆၢဆၢသဲးကိးဂၤ, အီထၢၣ်အီၤနံၤအမူတၢ် ထုံတကီၢ်တဝီယိာ်သဲးဂီၤ, ယိၤအီၤနၤလၢမုၢ်ထီခီလဖး, လံကၤယိာ်ဖးလဲၣ်, နီၢ်သိးယၤန့ၣ်, လၢမုၢ်ထီခီအီၤသံဃီဒီး သးသးတဝၢ်သံအီအါဒၣ်, အနီၢ်သဲးလဖးသံဃီဒီး ပမၤ မၤတၢ်ထီၣ်ထံချ့ မၤဘျဲၣ်ဆဲးဒိၣ်ဘၣ်စ့ၢ်လီၤ. လၢမုၢ်ထီအလီၢ်အဒါ သးမွဲအီသးသးဂၤတဝါ, အမုၢ်အခွါလၢလွံၢ်ဖး, အဒူအပ့ၤထုံလီၤချါ, အီလၢဃံခူသီဝီသး, တိၢ်နီၣ်ဃံဝံဝဲသနါ, ဒါခိၣ်ဃံဆၢဆှီဆၢနၤ, ဖိလါတဲဆၢဆၢသဲးကိးဂၤ, မ့ၢ်တၢ်ခူအလီၢ်အဒါ သးမွဲအီသးသးဂၤတဝါ, အမုၢ်အခွါလလွိဖႃ အဒူအပ့ထွန်လီၤချႃ အီလၢဃ့ခုသဝီသ တီနီဃ့ဝိဝဲသနၣ် ဒၣ်ခွန်ဃ့ဆၢရှောင်စနၣ် ဖိလၢတဲဆၢဆၣ်သဲကိးဂၤ တဂၤမုၢ်တဂၤခွါသၢသ့ၣ် သုးမၢတၢ်ထီၣ်ထံချ့ ဟသုးမၢတၢ်ထီၣ်ထံချ့ ဟဘျဲၣ်ဆဲဖျိးယိာ် ဖျိးချ့ဒၣ်ဝဲ မ့ၢ်ဟယဝ်ဖျိး ဟယဝ်ဖျိးနီၤ မီမီလံဟယဝ်ဟယံၤ ဟယဝ်ဖျိး ဟအီခိၣ်ဖျိး ဟထၢဘၣ်ဖျိး မီမီလံဟယဝ်သးထၢဘၣ်သံ သံလၣ် ပါဏာတိပါတာ မၤသံဆၢအသုးအသးနီၤ ဒူၣ်ရွှဲဖုံးကၢၣ်သံလၣ် သံလၣ်နီၤ မ့ၢ်ဟယဝ်ဟကဆၣ် ဟယဝ်ကဆၣ်နီၤ မီမီလံဟယဝ်ဖျိးယံၤ သံလၣ်ဒ်မ့ၢ်တၢ်ယိာ် အလံၤဒ်အထဲင်လီၤ နၤသံလီၤယၤ ကၠီဘိ မၤပျီၢ်ထူနိၣ်လူင်ခံ မၤလူသးအိၣ်အ့ထူ မၤပျီၢ်ထူနိၣ်လူင်အံၤ မၤပျီၢ်လူ မၤလူသးအိၣ်အ့ထူ မၤသးအ့ထူနီၤန့ၣ် ဖျိးလဂၤနီၤ ရှုၤအါ ချ့အါ ဘီအါ ယီၢ်အါနီၤ ဟသံယၤ ရှုၤဝံၤ ချ့ဝံၤ ဘီယီၢ်ဝံၤနီၤ မ့ၢ်ပသုပသးလီၤ နၤသံလီၤယၤ လၢမုၢ်နၤအလီၢ်အဒါ စၢ်မွဲအီသးသးဂၤတဝါ အမုၢ်အခွါလလွိဖၣ် အဒူအပ့ထွန်လီၤချၢ အီလၢဃ့ခုသဝီသ တီနီဃ့ဝိဝဲသနၣ် ဒၣ်ခွန်ဃ့ဆၢရှောင်စနၣ် ဖိလၢတဲဆၢဆၣ်သဲကိးဂၤ ခေါင်းထိုင်လါအလီၢ်အဒါ စၢ်မွဲအီသးသးဂၤတဝါ အမုၢ်အခွါလလွိဖၣ် အဒူအပ့ထွန်လီၤချၢ အီလၢဃ့ခုသဝီသ တီနီဃ့ဝိဝဲသနၣ် ဒၣ်ခွန်ဃ့ဆၢရှောင်စနၣ် ဖိလၢတဲဆၢဆၣ်သဲကိးဂၤ မၤဒါထံဒါဂီၢ်ခူဒါ စၢ်မွဲအီသးသးဂၤတဝါ အမုၢ်အခွါလလွိဖၣ် အဒူအပ့ထွန်လီၤချၢ အီလၢဃ့ခုသဝီသ တီနီဃ့ဝိဝဲသနၣ် ဒၣ်ခွန်ဃ့ဆၢရှောင်စနၣ် ဖိလၢတဲဆၢဆၣ်သဲကိးဂၤ တရားသိက္ခာထား ဘောဓိယ ပစ္စယော ဟောတု ဣဒံ နော ပုညမင်္ဂလံ ပုညဘာဂံ သု လဗ္ဗန္တု ပမောဒန္တု သဒေဝဂါ။ နော အမၤကံ ဒူဒူပ့ပ့ ဘီဘီ ရှာရှာ အီတဝီထီ ဒဲးဆိနၤ စဘိကဆါဂၤ ပဝ့လဖါ ဣဒံ ပုညမင်္ဂလံ ခွဲမၤနံၤမၤသံနီၣ် ပတွံမၤဘိလယီကရၢစၢ အီတဲလီထီ ကမုၢ်နၤသဖျီ စဘိမင်္ဂလာ လနၤမုၢ်ဒၣ်ယိာ်နီၣ် ဘောဓိယ ဖုန်ကဲရှုံးနၤ သောကြာလံဖါ ဒၣ်သံယထံထံဆါဆါ ညီဂ့ၤညီဝါဂၤ ပျဲရှုံးဝဲဒၣ် ပစ္စယော မနံၤမဒါ မထွန်ဖျဲး အီခိၣ်ကဲစၢထဘၣ်နီၣ် ဟောတု ဘၣ်သးဘဲပနိၣ် အီကဲနီၣ်သိး နံၤဘၣ်လါတဲကိးကိးလီၤ။ ဣဒံ ပုညဘာဂံ ဒဲးအဝံၤလဲၣ်ဒၣ်လံယိာ် ပတွံအီတဲထီကိးကိး စဘိအဂီၢ်လဖါနီၣ်အိၣ် သဒေဝဂါ နီၢ်ဂၤသံမၤလီထီ လီဖူဒ့အပျိသံနီၣ် သု လဗ္ဗန္တု မၤသမၤသး သခွံသးယွၤ မၤနံၤကဲလးလီချါလီၤ သု လဗ္ဗတဝါနၤ လၢအဝံၤဒဲးလၢနံၤယိာ် ပတွံအီတဲထီကိးကိး စဘိအဂီၢ်လဖါနီၣ်အိၣ် နီၢ်ဂၤသံမၤလီထီ လီဖူဒ့အပျိသံနီၣ် မၤသမၤသး သခွံသးယွၤ မၤနံၤကဲထွန်လီချါဂီၢ် ပမောဒန္တု ဝိဝဲသဲ လောင်မႃးလောင်ပၢၼ် သႃသၢၼ်ၼီဢွင်ႇ သျုပေႃႇၸၢၼ် တဝ်မဝ်သႃလၢၼ် မွဲဝိသႃၸၢၼ် ထၢၼ်ႇသႃကဲလႃႇ ၵေႃႈပျေႃႇလေႃႇ။